ອອກເລີຍ. ເອົາອອກເລີຍ ເອົາອອກເລີຍ ຕົວທີ່ມັນໄໝ້. ໄດ້ລະ ໄດ້ລະ. ມື້ອື່ນລະເດັກນ້ອຍເກັບອັນນີ້ອອກໃຫ້ໝົດເດີ ແບ່ງວຽກກັນໄດ໋ມື້ອື່ນນະ. ໂດຍຢ່າງດຽວພໍ ຕ້ອງເຮັດພ້ອມ. ໂດຍຢ່າງດຽວບໍ່ພໍເດ້. ວັນນີ້ຈັກຄົນນັບພຸ້ນເນາະ? ເອົາ ພໍ່ຂາວໂຊກນັບພຸ້ນເນາະ. ລຸກຂຶ້ນແມ່ລູກ ລຸກຂຶ້ນແມ່ ຈັ່ງເຫັນ. ເອົາ ນັບເບິ່ງດູ ນັບດີໆເບິ່ງດູ. ເອົາ ນັບລອງເບິ່ງດູ ເຈົ້າບອບ ນັບເບິ່ງດູ ເຈົ້າບອບ. ຈັກຄົນມື້ນີ້? ເອົາ ນັບເບິ່ງ ເອົາ ນັບເບິ່ງດູ ເຈົ້າໃດນັບ. ເອົາ ເຈົ້າບອບ ລຸກຂຶ້ນແມ່. ອັນນັ້ນໄປໃສອັນນັ້ນນະ? ລຸກມາສວດມົນເດີລູກເດີ. ໂອ້ ເອົາ ຈັກຄົນລະນີ້? ຮະ? 39 ມື້ແລງນີ້ແຫຼະເຈົ້າຫວາ. 39 ເດີ ແມ່ໃຫຍ່ເພັດ. 39 ເອົາອີກລະ ຕາຍ. ເອົາ ມື້ນີ້ 39 ອົງ 39 ຄົນມື້ນີ້ມາສວດມົນ. ສາທຸ. ໄອ້ຈົວນ້ອຍ ໄອ້ຈົວນີ້ ຈົວກະຕິກະຕິ ຈົວຂີ້ດື້ກໍມີບາດນີ້. ເອົາ ເບິ່ງມຸບໆຄານໆ ເບິ່ງໄດ້ໝູ່ເອີຍ. ບາດນີ້ ແມວເຮົາກໍເອົາໄປຖິ້ມບ່ອນອື່ນສາກ່ອນໄປ. ຈົວ ບໍ່ ເຈົ້າບໍ່ຕ້ອງໄປ ໃຫ້ຈົວໃຫຍ່ໄປ. ພຸ້ນ ເອົາໄປວາງພຸ້ນ. ບໍ່ຊັ້ນໂຈໂຊກຊິຍ້ອງໝົດຄືນນີ້ແຫຼະ. ເອົາ ງຽບໆໄວ້ໂຈນ້ອຍເດີບາດນີ້. ມື້ນີ້ກໍຜ່ານໄປອີກມື້ເນາະ ໄດ້ລ້ຽງລູກລ້ຽງຫຼານຫຼາຍອົງຫຼາຍຄົນ. ຢ່າໄປຮ້ອງມັນມາແມ້ ໝູ່ເສຍໄປຖິ້ມນີ້ ໂຕຮ້ອງມາໂວ້ຍ. ຢູ່ຊື່ໆນະ ບໍ່ໄດ້ລ້ຽງແມວບໍ? ໝົດກຸ່ມມີແຕ່ນັກເລງດຽວ. ໂອ້ ໃຫຍ່ມາກໍສົມຄວນແທ້ ແຕ່ໃຫຍ່ແຕ່ໂຕມາ ແຕ່ໃຫຍ່ມານີ້. ແມ່ນ ມື້ມາບວດກະບໍ່ຢາກບວດ ບັດໄດ້ບວດແລ້ວພັດບໍ່ຢາກສິກ ບາດນີ້ ເວນກຳ. ຍັງຄາໄດ້ໜ້ອຍ ມື້ຢາກໃຫ້ບວດກໍບໍ່ຢາກບວດ ບາດນີ້ ມື້ຢາກໃຫ້ສິກນະກໍພັດບໍ່ສິກ. ເສັດຂ້ອຍແທ້ບາດນີ້. ຫາເຈົ້າໃດທີ່ວ່າຢາກສິກ ມີແລ້ວບໍ່? ທີ່ວ່າວັນທີ 10 ມາ ວັນທີ 10 ສິກ ມີບໍ່? ຂະໜາດ ເບິ່ງດູ ວັນທີ 10 ໜຶ່ງ ສອງ ສາມ ສີ່ ອັນນີ້ເດ້ ຊິສິກບໍ່ຊິຢູ່? ເອົາ ຕົກລົງວ່າຊິສິກຫຼືຊິຢູ່? ຍົກຂຶ້ນເບິ່ງດູ ຜູ້ໃດຊິສິກ ວັນທີ 10 ເອົາ ຍົກຂຶ້ນສູງໆ ໝັ້ນໃຈແດ່. ເບິ່ງເດີ ໜຶ່ງ ເອົາ ອັນນີ້ຊິຍົກວ່າຊິສິກຫຼືວ່າຊິຢູ່? ອັນນີ້ໜຶ່ງ ອັນນີ້ເດ້ ເອົາ ສອງ ສາມ ສີ່ ຫ້າ ຫົກ ເຈັດ ເຈັດອົງເນາະ ຊິສິກເນາະ. ພວກນີ້ຂະໜາດບໍ່ທັນໄດ້ບວດນີ້ຊິສິກກ່ອນລະ ພໍດີບໍ່ໄດ້ບວດຊ້ຳ. ມື້ອື່ນຈຶ່ງບວດໃຫ້ເນາະ ພໍໄດ້ບວດເຫຼືອງໜ້ອຍເນາະ. ພໍໄດ້ຜ່ານຜ້າເຫຼືອງ ເອົາວ່າຊັ້ນຊະ. ພໍໄດ້ຜ່ານຜ້າເຫຼືອງ. ຜູ້ໃດຊິຢູ່? ເອົາ ສອງອ້າຍນ້ອງນີ້ເຮັດຈັ່ງໃດ ບັກດຳກັບບັກແດງນີ້ຮະ? ນັ່ງໃກ້ກັນຄືກັນເປະ. ເອລຽນ ຫ້າມດື້ໄດ໋ ຢູ່ກັບພະອາຈານຂໍຢ່າງດຽວ. ດື້ກໍຍັງໄຄ ຕື່ນມາສວດມົນເຊົ້າເນາະ ແຕ່ລະມື້ກໍເນາະ. ຈົບພູເຂົາມາອຶດບວດເນາະ. ສ່ວນໂຈໂຊກນີ້ບໍ່ທັນໄດ້ບວດ ເຮົາຍັງດື້ຢູ່. ດື້ ແລ້ວກໍພຸ້ນລະ ເດືອນໜຶ່ງພຸ້ນລະ ລົດຄວາມດື້ລົງໄດ້ພຸ້ນລະ ຈຶ່ງບວດ. ກໍມີຫຼາຍຄົນກໍເປັນຫ່ວງເລື່ອງການບວດ. ພໍດີວ່າຫຼາຍຄົນກໍ ໂອ້ ອາຈານ ເຮັດຈັ່ງໃດຈຶ່ງລ້ຽງເຂົາກຸ້ມ ມີແຕ່ເດັກນ້ອຍ ມີແຕ່ເດັກນ້ອຍກຳລັງດື້ກຳລັງສົນ ເຂົາຊິບໍ່ຕີກັນຫວາ? ໄດ້ຍ້ອນແຕ່ເຂົາບໍ່ຕີກັນ. ຖ້າເຂົາຕີກັນຊິ ໂອ້ ເວນກຳ. ພໍດີວ່າຫຼາຍຄົນກໍໄດ້ຟັງບັນຫາແລ້ວກໍ ທີແລກກໍບໍ່ຢາກຮັບດອກ ແຕ່ຟັງບັນຫາແລ້ວກໍຊີວິດ ບາງຄົນກໍພໍ່ຕິດຢາ ແມ່ຕິດໄພ້ ກໍເລີຍບໍ່ມີຜູ້ໃດລ້ຽງ ກໍເລີຍເອົາໄປໃຫ້ພໍ່ເຖົ້າແມ່ເຖົ້າລ້ຽງ ພໍ່ເຖົ້າແມ່ເຖົ້າກໍບໍ່ຮູ້ເອົາໄປໃສ ກໍເອົາມາໄວ້ວັດ. ດ້ານເປັນວັດກໍວັດສ້າງໃໝ່ ວັດພະອາຈານ. ທີແລກກໍບໍ່ຢາກຮັບຜູ້ໃດ ຢູ່ສອງອົງ ແຕ່ກໍເຫັນພໍ່ແມ່ມາວ່າ ໂອ້ຍ ຂ້ານ້ອຍຢາກເອົາລູກເອົາຫຼານມາຝາກໃຫ້ເດ້ອາຈານ. ເຮັດຈັ່ງໃດພໍ່ມັນກໍຕິດຢາ ພາສາບ້ານເຮົາເອີ້ນວ່າລູກກຳພ້າ. ພໍດີວ່າຫຼາຍຄົນກໍເປັນຫ່ວງເລື່ອງການຄ້ຳພາ ເລື່ອງອາຫານການກິນ ແຕ່ກໍພໍຊິຢູ່ໄດ້ ພໍຊິຢູ່ໄດ້ ພໍຊິອົດທົນເອົາ ໃຫ້ອົດໃຫ້ທົນ. ໄອ້ຈົວນ້ອຍກໍຄືກັນເດີ ບວດເຮົາແລ້ວຫ້າມດື້ເດ້. ມື້ເຊົ້ານີ້ໄອ້ຈົວນີ້ເສຍທ່າໃຫ້ພໍ່ຂາວ ພໍ່ຂາວນີ້ຕື່ນມາແຕ່ເຊົ້າເດ້ ມັນນັ່ງສະມາທິ. ໄອ້ຈົວນ້ອຍຍັງບໍ່ທັນຕື່ນຢູ່. ເສຍທ່າໃຫ້ພໍ່ຂາວ ມື້ອື່ນເອົາມາພັບຢູ່ນີ້ເດີ. ຕື່ນແຕ່ເຊົ້າມາພັບຢູ່ນີ້ ແລ້ວກະຫ້າມດື້ ດື້ແລ້ວບໍ່ໃຫ້ຢູ່ນຳໃດ ເສຍຊື່ລູກສິດພະລິນໝົດ ດື້. ຄວາມດື້ເຮົາກໍອົດທົນເອົາ ຄວາມດື້ ບັດນີ້ຂ້ານ້ອຍຊິບໍ່ດື້ອີກແລ້ວ. ຫ້າມດື້ ເພາະວ່າຖ້າດື້ນີ້ບໍ່ໄດ້ກິນໄຂ່ຕົ້ມໄດ໋ມື້ອື່ນ. ມື້ນີ້ໄດ້ກິນບໍ່? ກິນ. ພໍ່ຂາວສົ່ງໝົດຈັກໜ່ວຍ? ຮະ ແມ່ນຢູ່ບໍ່? ຮະ ເບິດຈັກໜ່ວຍ? ດຶກຖິ້ມ. ໂອ້ຍ ກິນຈົນເຫຼືອກິນຫຼາຍປານນັ້ນ ເພາະວ່າບໍ່ໄດ້ດຶກຖິ້ມຕິ? ໂອ້ ຢ່າໄປຖິ້ມມັນໄດ໋ ບາດນີ້ນະ. ຖ້າດຶກຖິ້ມນີ້ບໍ່ໄດ້ກິນໄດ້ເດີເທື່ອໜ້າ. ອໍ ໜ່ວຍແຕກ ໜ່ວຍບໍ່ເປັນມັນບໍ່? ບໍ່ແມ່ນໄອ້ເຂົາກິນໝົດແລ້ວໄປດຶກ ບໍ່ແມ່ນເນາະ. ເອົາ ໜ່ວຍແຕກມັນ ມັນກະຖິ້ມກ່ອນ. ຫ້າມດື້ເດີ ເຈົ້າໂຊກເດີ. ມື້ຄືນນີ້ນອນຫຼັບຢູ່ບໍ່? ບໍ່ຫຼັບ. ຮະ? ມື້ແລງນີ້ 10 ໂມງນີ້ໃຫ້ນອນໃຫ້ໝົດ ຫ້າມເປີດໂທລະສັບ. ພໍ່ຂາວນ້ອຍກໍຄືກັນ. ຜູ້ໃດມີໂທລະສັບແດ່? ມີ. ອັນນີ້ກໍມີ. ນີ້ບໍ່ແມ່ນໂທຫາພໍ່ ໄຫ້ງຶກງັກງຶກງັກນີ້ບໍ່ນີ້? ນະ ບັດນີ້ຊິໄດ້ຍຶດໝົດໂທລະສັບນະ ຖ້າຜູ້ໃດ ຊິໄດ້ຢາຍເປັນເວລາ ເພາະວ່າຖ້ານັ້ນຊິ ມັນຊິບໍ່ຮຽນໜັງສື. ໃຫ້ຕັ້ງໃຈຮຽນໜັງສືກ່ອນ. ມື້ອື່ນນີ້ຊິໃຫ້ເລີ່ມເລົ່າສັບພີ ຈົວໃດຢູ່. ເລີ່ມເຄັ່ງຂຶ້ນແລ້ວເດ້ບັດນີ້. ພະອາຈານກໍເລີ່ມເອົາກົດອອກມາໃຊ້ລະ ຄັດເອົາ ຄັດເອົາ. ຄິດເບິ່ງ ຕອນນີ້ເຮົາມີຈັກຈົວ? ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 12 13 14 15 16 17. 17 ນີ້ພະອາຈານຄັດເອົາເຫຼືອແຕ່ 10 ອົງ. ຖ້າຜູ້ໃດດື້ ກະບໍ່ໄດ້ຢູ່ ເມືອໃຫ້ແມ່ຕີກົ້ນຄືເກົ່າ. ແລ້ວຜູ້ໃດບໍ່ດື້ ກະຊິໃຫ້ບວດຮຽນ ສົ່ງໃຫ້ຮຽນຈົນຈົບ ແລ້ວກະຄັດເອົາແຕ່ລະຈົວ ແຕ່ລະຈົວ. ຈົວໃດທີ່ວ່າຈະຕັ້ງໃຈບວດມີບໍ່? ເບິ່ງດູ ຍົກມືຂຶ້ນເບິ່ງດູ. ຈົວ ນີ້ ອັນນີ້ວ່າຈັກຊິສິກກໍຊິຢູ່ ອັນນີ້ເອົາ ສິກກໍວ່າຊິສິກ ຢູ່ກໍວ່າຊິຢູ່ ບັດນະ. ສອງຈິດສອງໃຈ ເອົາໃດດີວະເນາະ. ນີ້ ນອນຕື່ນເຊົ້າໄດ໋ບັດນີ້ນະ. ຕຽມພ້ອມເນາະ ຂະຫຍັບຂະເຍື່ອນໃຫ້ມັນເຂົ້າທ່າເຂົ້າທີ່ ກະຊິໄດ້ສວດມົນ. ເຈົ້າບອບເດ ຢູ່ບໍ່? ຢູ່ເນາະ ພໍຢູ່ໄດ້ຢູ່ຕິ? ບໍ່ດື້ຕິໝູ່? ດື້ຢູ່ເນາະ ດື້ກະຍັງ ເຮົາບວດຈັກເດືອນລະ? 8-9 ເດືອນລະ. ເອົ້າ ຊິໄດ້ປ່ຽນອົງນີ້ເປັນຫົວໜ້າເດ້ ຖ້າຍັງດື້ນະ. ບໍ່ດື້ຕິເຮົາ? ບໍ່ໄດ້ດື້ຫຍັງໃຜ. ເຈົ້ານ້ອຍກໍຄືກັນ ຫ້າມດື້ນຳກັນ. ຖ້າຜູ້ໃດດື້ນີ້ ຊິໄດ້ແຕ່ງຕັ້ງໃຫ້ຈົວໜຶ່ງເອົາໄມ້ແຊ່ຟາດເນາະ ເນາະ. ຈົວນັ້ນເດ້ ຊິຢູ່ບໍ່? ອັນນັ້ນນະ ນ້ອຍໆນະ ຢູ່ບໍ່? ຊື່ຈັ່ງໃດ? ຄຳເສົາເນາະ ມັນຫຼາຍຄົນ ເພິ່ນຊິຈື່ ຊື່ບໍ່ໄດ້ໝູ່. ອັນນັ້ນເດ້ ມາໃໝ່ ຊື່ຈັ່ງໃດ? ຮະ? ພຸດທະວົງບໍ່? ພຸດທະວົງ. ໂອ້ ຊື່ເພິ່ນ ແຕ່ລະຄົນ. ມາໃກ້ໆພຸ້ນດູ ມາແນະນຳຕົວພຸ້ນດູ. ເອົາ ມາ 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 ມາ. ເອົາ ມາ ມາ ມາ. ເອົາ ກົ້ມ ກົ້ມ ພາເຂົ້າມາ. ອົງນີ້ຊິຄືຢູ່ນີ້ ລ້າງຖ້ວຍລ້າງໝໍ້ພຸ້ນດື້. ເຮັດຕັ້ງແຕ່ເຊົ້ານີ້ນະ. ບໍ່ແມ່ນວ່າອັນນັ້ນຢາກສິກ ບໍ່ວ່າ ເອົາ ນົບ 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 ເອົາ ກາບ ກາບເບິ່ງດູ ປຶບ ປຶບ. ເອົາ ລອງເບິ່ງດູເຮີ້ຍ ຄືຢູ່ເຮີ້ຍ. ເອົາ ມາ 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 ເອົາໄມ້ໃສ່ ເອົາ ໄມ້ກໍຍັງ ເອົາ ຊື່ຈັ່ງໃດ? ຊື່ພຸດທະວົງ. ພຸດທະວົງ ອາຍຸຈັ່ງໃດ ຈັກປີລະ? 10 ປີເຕັມ. 10 ປີເຕັມແລ້ວ. ເອົາ ເບິ່ງກ້ອງແມ່ ດື້ບໍ່? ບໍ່ຄ່ອຍດື້. ບໍ່ຄ່ອຍດື້. ແຕ່ລະມື້ເຮັດຫຍັງ? ເຮັດວຽກ. ເຮັດວຽກ. ໂອ້ ເຮັດຫຍັງລະ? ລ້າງຖ້ວຍ. ລ້າງຖ້ວຍ. ນີ້ເປັນແບບຢ່າງເດ້ສຸເຈົ້າອະ. ລ້າງຖ້ວຍກັບເຮັດຫຍັງແດ່? ກວາດເຮືອນ. ກວາດເຮືອນ. ຫຼັງຈາກກວາດເຮືອນເດ້? ບາງເທື່ອກໍຖູເຮືອນ. ຖູເຮືອນອີກ. ໂອ້ຍ ແມ່ນຢູ່ບໍ່ເຮີ້ຍ? ແມ່ນອີ່ຫຼີຕິ? ຜູ້ໃດສອນ? ແມ່. ແມ່. ພໍ່ເດ້ລະ? ພໍ່ໄປເຮັດວຽກ. ພໍ່ໄປເຮັດວຽກ. ເນາະ. ແມ່ນີ້ຄືແມ່ຕູ້ເຮົາບໍ່ ຫຼືຜູ້ໃດ? ແມ່ຕູ້ແຫຼະ. ແມ່ຕູ້ຫັ້ນແຫຼະ. ແມ່ແທ້ເດ້ໄປໃສລະ? ແມ່ແທ້ຫັ້ນນະ ເລີກກັບພໍ່ແລ້ວ. ອໍ ກໍເລີຍຢູ່ກັບແມ່ຕູ້ເນາະ. ໂດຍ ຕັ້ງໃຈບໍ່ ຊິບວດຮຽນບໍ່ ຫຼືຈັ່ງໃດ? ຊິບວດຮຽນ. ເອົາເຂົ້າເອົາໄມ້ເຂົ້າຢູ່ຊື່ໆ ຊິບວດຮຽນເນາະ. ແມ່ນ. ຕັ້ງໃຈໄດ໋ບັດນີ້ເດີ. ໂດຍ. ຮຽນ ປໍໃດລະ? ປໍ 4. ບໍ່ທັນໄດ້ອອກຮຽນຕິເຮົາ? ຍັງ. ຍັງລອດໄປອັນນີ້ນະ. ບໍ່ແມ່ນວ່າຊິອອກຮຽນໝົດທຸກອົງອີກ ອ່ານໜັງສືບໍ່ໄດ້ນະ. ເປັນຫຍັງຈຶ່ງຢາກມາບວດກັບອາຈານ? ຢາກສົ່ງເສີມ. ຢາກສົ່ງເສີມ. ໂອ້ ຄືຊິສະຫຼາດຢູ່ເນາະເນາະ. ຢາກສົ່ງເສີມດ້ານໃດລະ? ໂຮງໝໍກັບວັດ. ໂຮງໝໍກັບວັດ ມັນຊິກ່ຽວກັນຢູ່. ເອົາ ຕອນນີ້ຮຽນຢູ່ໃສລະ? ຢູ່ບ້ານໃດ? ບ້ານນາຍາງ. ບ້ານນາຍາງ. ໂອ້ ຢາກເປັນຫຍັງໃຫຍ່ມາ? ໃຫຍ່ມານີ້ຢາກເຮັດຫຍັງ? ຢາກບວດ. ຢາກບວດ. ໂອ້ ບວດນີ້ບໍ່ໄດ້ເມຍເດ້. ບາງເທື່ອກໍໄດ້. ວ້າຍ ບວດນີ້ເຂົາບໍ່ໃຫ້ເອົາເມຍເດ້. ໂດຍ. ອົດໄດ້ຢູ່ບໍ່? ໄດ້. ເຂົ້າແລງກໍບໍ່ໄດ້ກິນເດ້. ໂດຍ. ຢາສູບກໍບໍ່ໄດ້ສູບ. ບໍ່ສູບ. ບໍ່ສູບເນາະ. ເຫຼົ້າກໍບໍ່ໄດ້ກິນບັດນີ້ນະ. ບໍ່ກິນ. ຫ້າມຕົວະອີກ. ໂດຍ. ຮຽນຢູ່ໃສລະ? ຢູ່ບ້ານ. ຮຽນຢູ່ບ້ານໃດ? ບ້ານນາຍາງ. ຮຽນຢູ່ບ້ານນາຍາງ. ເອົາເນາະ ສະແດງວ່າຍັງໄຄເຮີ້ຍ. ເອົາ ຈົວບ້ານນາຍາງເດີ ຄືຊິຄືຢູ່ເນາະ ອົງນີ້ເນາະ. ເອົາ ລອງເບິ່ງດູ ເອົາ ພູເຂົາກັບອົງນີ້ ອົງໃດສະຫຼາດກວ່າກັນ? ເອົາ ມາເບິ່ງດູ ພູເຂົາ ມາເບິ່ງດູ ພູເຂົາຮຽນ ມ.ໃດລະ? ມ.1. ເອົາ ມ.1 ກັບ ປ.4 ຜູ້ໃດຊິສະຫຼາດກວ່າກັນ? ເອົາ ຄານມາ ຄານມາ ໜ້າຄູບາອາຈານ. ເອົາ ມາໃກ້ໆກັນເບິ່ງດູ ຊິຖາມເບິ່ງດູ. ເອົາ ອັນນີ້ຢາກອອກຜູ້ຍິງໜ້ອຍໜຶ່ງນະ ໂອ້ຍເນາະ ຫວານໆຢູ່ເວີຍ. ອັນນີ້ຊື່ຈັ່ງໃດນີ້? ພູເຂົາ. ພູເຂົາ. ຮຽນ ມ.ໃດ ຢູ່ໃສລະ? ຮຽນ ມ.1. ຢູ່ໃສ? ບ້ານຮຽນຫັ້ນນະ ຢູ່ໃສ? ໂຮງຮຽນໃດ? ໂຮງຮຽນນາຍາງ. ຢູ່ນີ້ຕິ? ຢູ່ຫ້ອງ ປ.5 ຕິ ໄດ້ເສັງຂຶ້ນ. ໂອ້ ເນາະ ຮຽນ ມ.1 ແລ້ວເນາະ. ຂຶ້ນຮຽນ ມ.1. ເປັນຫຍັງຈັ່ງຢາກມາບວດກັບອາຈານ? ແນ່ ຮະ? ແມ່ພໍ່ບອກມາບວດ. ແລ້ວພໍ່ແມ່ຢູ່ໃສລະ? ພໍ່ແມ່ຢູ່ເຮືອນ. ພໍ່ແມ່ຢູ່ເຮືອນເນາະ. ຄັກຢູ່. ຄິດວ່າເວລາພະອາຈານໃຫ້ການບ້ານໄປທ່ອງນີ້ ອັນນີ້ທ່ອງສັບພີ ອັນນີ້ທ່ອງ ດຽວສອງຄົນເຈົ້າແຂ່ງກັນເດີ. ໂດຍ. ແຂ່ງກັນ ຕົວນ້ອຍນີ້ກໍຄືກັນ. ຮຽນ ປ.ໃດລະເຮົາ? ຮະ? ຮຽນ ປ.2 ເນາະ. ເຮັດຈັ່ງໃດຈະອ່ານໜັງສືໄດ້ບາດນີ້? ຈື່ເອົາໄດ້ບາດນີ້ນະເດີ. ໂດຍ ຢ່າໂດຍຫຼາຍເດ້. ຕັ້ງໃຈ ເຮົາສາມຄົນຕ້ອງແຂ່ງກັນ. ຜູ້ໃດຊິຍັງວ່າຊິບວດຢູ່. ເອົາເຂົ້າບ່ອນ. ເອົາ ເຮັດໃຫ້ໄດ້ເດ້ ອັນນີ້ນະ. ຢ່າດື້ເດ້. ບໍ່ແມ່ນວ່າອັນນັ້ນນະ ດື້. ເອົາເບິ່ງດູ ຈົວນ້ອຍເບິ່ງດູ ອັນນີ້. ອົງນີ້ລະ ອົງນີ້ລະ ເບິ່ງດູ ອົງຊິໄດ້ຢູ່ບໍ່ ອົງຊິໄດ້ສິກນີ້. ເອົາ ວໍຈົນເປະນີ້. ເອົາ ອັນນີ້ເບິ່ງດູ ຊື່ຫຍັງໃດອັນນີ້? ຊື່ໂຈຝົນ. ຊື່ໂຈຝົນ. ອັນນີ້ເປັນຫຍັງຈຶ່ງຢາກມາຢູ່ກັບອາຈານ? ແມ່ບອກມາບວດ. ແມ່ບອກມາບວດ. ບວດໄດ້ຈັກເດືອນຈັກປີແລ້ວ? ໄດ້ 2 ເດືອນ. ໄດ້ 2 ເດືອນ. ທ່ອງສັບພີໄດ້ແລ້ວບໍ່ຕອນນີ້? ໄດ້ແລ້ວ. ໄດ້ແລ້ວ. ໄດ້ບົດຫຍັງແດ່ລະ? ໄດ້ແຕ່ບົດສັບພີ. ໄດ້ແຕ່ບົດສັບພີ. ບວດໝົດປີ. ຍະຖາສັບພີເຫຼືອກິນເທົ່ານັ້ນ. ຄາຖາເງິນລ້ານໄດ້ແລ້ວບໍ່? ບໍ່ໄດ້ປານໃດ. ບໍ່ໄດ້ປານໃດ. ທ່ອງເບິ່ງດູ ນະ. ເອົາ ຕັ້ງໃຈເດີ ຫ້າມດື້ເດ້ບາດນີ້ນະ. ໂດຍ. ມື້ນີ້ໄດ້ຂ່າວວ່າຂັບລົດໄປຊົນອີ່ຫຍັງ? ຊົນກຸຕິ. ມາ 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 ຫ້າມດື້ເດີ. ເອົາ ຜູ້ໃດລະຕໍ່? ເອົາ ຍັງມີຜູ້ໃດບໍ່ສະແດງຄວາມສາມາດມີບໍ່? ເອົາ ຕົວນ້ອຍໜຶ່ງເບິ່ງດູ. ເອົາ ເບິ່ງດູ. ເອົາຄືຕົວ ເບິ່ງດູ. ເອົາ ອັນນີ້ເດ້ ຊິຢູ່ຫຼືຊິສິກ? ຢູ່. ເປັນຫຍັງຈຶ່ງຢາກຢູ່? ຮະ? ເອົາ ຜູ້ໃດຊິຢາກຢູ່ ຜູ້ໃດຢາກສິກ? ເປັນຫຍັງຈຶ່ງຢາກຢູ່? ຮະ? ແມ່ນຫຍັງເຂົາສິງ ອຸ້ງອິ້ງ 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 ໂອ້ຍ ຮະ? ເປັນຫຍັງຈຶ່ງຢາກຢູ່ກັບອາຈານ? ຢາກຮຽນບໍ່ ຫຼືວ່າຈັ່ງໃດ? ຢາກຮຽນ. ຢາກຮຽນ. ບໍ່ແມ່ນອາຫານແຊບແລ້ວຢາກຢູ່ບໍ່? ກິນເຂົ້າກັບສັນ ເຂົ້າກັບຫຍັງມື້ນີ້? ຮະ? ເຂົ້າຫຼາຍຢ່າງ. ມີເຂົ້າຫຼາຍຢ່າງ ສົມພໍຢູ່ບໍ່ຢາກສິກໜ້ອຍເນາະ. ໂດຍ. ເອົາ ມື້ເຊົ້າໄດ້ກິນໄຂ່ຈັກໜ່ວຍ? ໂອ້ ສອງໜ່ວຍ. ສອງໜ່ວຍ. ພໍຢ່າກິນຫຼາຍໆ ກິນຫຼາຍດຽວຊິອ້ວນຄືໄອ້ຈ້ຳໝ່ຳນະ. ໂດຍ. ມາ ພໍ່ຂາວ ຜູ້ໃດຊິຢູ່ຕໍ່ນະ ມີບໍ່? ອາມາດສິນເດ້ ອາມາດສິນ. ອາມາດສິນເດ້. ເອົາ ໂຈໂບ້ພຸ້ນດູ ຊິຢູ່ຊິສິກເຮີ້ຍ? ຮະ? ສິກ. ຫວາຍ ປ່ຽນໃຈແລ້ວ. ມື້ວານນີ້ ໂອ້ ຂ້ານ້ອຍຂໍບວດ ບໍ່ວ່າຕິຢາກເມືອລະ. ໂອ້ ເສັດແທ້ບາດນີ້ ເຮັດໄປເຮັດມາເຫຼືອແຕ່ ຍັງເຫຼືອແຕ່ຜູ້ດີໆມັນແລ້ວບາດນີ້ນະ. ເອົາ ຄັດເອົາໄດ໋ ພະອາຈານບອກແລ້ວ ພະອາຈານຮັບໝົດທຸກຄົນ. ເອົາ ຈົວນ້ອຍໆພຸ້ນດູ ຈົວເສົາ ຄຳເສົາມາພຸ້ນດູ ຊິຢູ່ຫຼືຊິສິກຫັ້ນນະ? ສິກກໍໄດ້. ໂອ້ຍ ມັນສິກຍ້ອນມາຈັບໄມ້ນີ້ບໍ່? ຮະ? ເອົາຈຳໝ່ຳມາເບິ່ງດູ ຂີ້ດື້ມາເບິ່ງດູ. ຫືມ? ສຸກສະຫວັນມາເບິ່ງດູ. ມາ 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 ມາ. ມະນຸດຖາມເລັກນ້ອຍ ຫຼິ້ນຈັກໜ້ອຍກ່ອນນີ້. ອາມາດສິນນະ ໂອ້ ໃສລະອາມາດສິນ? ເອົາ ອັນນີ້ກ່ອນ ອັນນີ້ຊິຢູ່ຊິສິກ? ຢູ່. ພໍ່ແມ່ໄປໃສລະ? ຢູ່ເຮືອນ. ເປັນຫຍັງຈຶ່ງຢາກມາບວດກັບອາຈານ? ຍ່າບອກມາບວດ. ອາຍຸເທົ່າໃດແລ້ວ? ຫ້ວຍ ມັນຍັງນ້ອຍເກີນເດ້ເຮີ້ຍນີ້. ຍັງບວດບໍ່ທັນໄດ້ເດ້ ອັນຍັງບວດຂາວກ່ອນ 9 ປີນີ້. ຮຽນ ປ. ໃດແລ້ວ? ຮຽນ ປ.4 ອ່ານໜັງສືກໍບໍ່ທັນໄດ້. ເຮັດຈັ່ງໃດລະ ຊິບວດຫຼືຊິສິກ? ບວດເນາະ. ຍ່າໄດ້ຮ້າຍບໍ່ ມື້ເຊົ້ານີ້ຍ່າມາ? ບໍ່ໄດ້ຮ້າຍບໍ່? ເອົາ ລອດໄປຖ້າບໍ່ໄດ້ຮ້າຍ. ຕັ້ງໃຈເດີ. ຍັງຊິຜູ້ໃດອີກ? ສິນເດ້ລະ ຈຳໝ່ຳ. ເອົາ ຈຳໝ່ຳໝູ່ດູອົງນີ້ ແກັງຂີ້ດື້ນີ້ ນີ້. ມາ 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 ໂຊກມາ ມາເບິ່ງດູ. ມາເບິ່ງດູ. ໂອ້ ມາ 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 ດື້ກໍດື້ກ່ອນໝູ່ ອ້ວນກໍອ້ວນກ່ອນໝູ່ ນອນກໍຕື່ນສາຍກ່ອນໝູ່ ກິນກໍກິນຫຼາຍກ່ອນໝູ່. ຄັບ ມາ ມາ ມາເບິ່ງດູ. ນີ້ ຜູ້ໃດຊິອັນນັ້ນອີກ? ຫຼັງໄມ ເອົາ ຈົວນີ້ເບິ່ງດູ. ນີ້ ນີ້ ອົງນີ້ລະ. ເອົາ ອົງນີ້ມື້ຊິບວດກໍໃຫ້ຕີແມ່ເພິ່ນມາບວດ. ເອົາ ມື້ນີ້ວ່າຊິສິກ ບໍ່ວ່າຕິ ຊິຕີພະກ່ອນຈັ່ງສິກເວີຍ. ອັນນີ້ເດ້ ອາຍຸເທົ່າໃດລະ? 13. 13. ອັນນີ້ຊິບວດຫຼືຊິສິກ? ສິກ. ສິກ. ເປັນຫຍັງຈຶ່ງຢາກສິກ? ຢູ່ບໍ່ໄດ້. ຢູ່ບໍ່ໄດ້. ເປັນຫຍັງຈຶ່ງຢູ່ບໍ່ໄດ້? ເອົາ ບໍ່ກ້ານອນ. ບໍ່ກ້ານອນ. ຢ້ານບໍ່ ຫຼືຈັ່ງໃດ? ຢ້ານ. ຢ້ານຫຍັງ? ບໍ່ ຢ້ານຫຍັງ? ຢ້ານກັບແກ້. ຢ້ານກັບແກ້. ໂອ້ ຖ້າຢ້ານກັບແກ້ນີ້ເຫັນແຕ່ກະເທີຍນີ້ແຫຼະໂວ້ຍ. ແມ່ນບໍ່? ກັບແກ້ກັບຜີອັນໃດຢ້ານກວ່າກັນ? ກັບແກ້. ກັບແກ້. ເປັນຫຍັງ? ບໍ່ຕ້ອງຢ້ານ ມັນຊິຢ້ານມາເຫັນກັບແກ້. ບໍ່ຕ້ອງຢ້ານ. ເອົາ ບັດນີ້ຫ້າມດື້ໄດ໋ ບັດນີ້ ແຕ່ໃຄທີ່ບໍ່ດື້ເນາະ. ຮຽນເກັ່ງໆ. ບັດນີ້ຕັ້ງໃຈທ່ອງສັບພີໄດ້ແລ້ວບໍ່ນີ້? ຍັງເນາະ ຍັງບໍ່ທັນໄດ້ຮຽນ. ເອົາມາ ນີ້ ເອົາ ຈົວເບິ່ງດູ ຈົວຈອມໂຫດເບິ່ງດູ. ເອົາເຮີ້ຍ ຈົວໃຫຍ່ຈອມໂຫດນີ້ ເຫັນອັນນີ້ລະເດີ ໝົດເປັນແສນພຸ້ນເດ້ມື້ນີ້ນະ. ເອົາ ເບິ່ງດູ ຈອມໂຫດນີ້ ຈອມບູນີ້. ເອົາ ອັນນີ້ຊື່ຈັ່ງໃດອັນນີ້? ຮະ? ຊື່ສອນໄຊ. ຊື່ສອນໄຊ. ເປັນຫຍັງຈັ່ງຂັບລົດໄປຕຳກຸຕິມື້ນີ້? ມື້ນີ້ເອົາລົດໄປສົ່ງອາຈານ. ຮະ? ເອົາລົດມາສົ່ງ. ເອົາລົດໄປສົ່ງ. ອໍ ບັດນີ້ຫ້າມຂັບລົດກອບລີນອີກໄດ໋ບັດນີ້ນະ. ໂດຍ. ເອົາໄປສ້ອມກໍໜ້າຈະໝົດຫຼາຍໝື່ນ. ເອີຍ ຫຼົງຜິດທາງ ຫຼົງຜິດຊີວິດປ່ຽນ. ເປັນຫຍັງຈຶ່ງຢາກບວດອັນນີ້? ນອນຢາກບວດເລີຍ. ຮະ? ເປັນຫຍັງຈຶ່ງຢາກບວດ? ມັນບໍ່ມີວຽກ. ບໍ່ມີວຽກກໍເລີຍຢາກບວດ. ໂດຍ. ຄັກບາດນີ້ ຜູ້ໃດບໍ່ມີວຽກແລ້ວມາບວດກັບພະລິນ. ຖ້າມາບວດແລ້ວເອົາລົດກອບໄປຕຳກຸຕິລິນນີ້ ໂອ້ຍ ບໍ່ໄຫວເດ້ໝູ່ເນາະ. ມື້ວານນີ້ລິນວໍ ເມື່ອວັນກ່ອນລິນວໍ ວໍກໍຈົນພັງຍ້ອນ. ມື້ນີ້ພັດລິນລົດ ກຸຕິ ລົດ ກຸຕິກໍພັງ ລົດກໍພັງ. ມື້ອື່ນຊິບໍ່ແມ່ນເຜົາກຸຕິບໍ່ເຮີ້ຍ? ຢ່າໄປເຮັດໄດ້ເດີ. ໂດຍ. ຫ້າມດື້ອີກເດ້. ບັດນີ້ເຮົາເປັນຜູ້ໃຫຍ່ ເຮົາຕ້ອງເບິ່ງນ້ອງໆລະ. ເຫັນໂຈໂຊກດື້ຫຼາຍເດີ. ມັນບໍ່ໄດ້ໄປເຮັດຫຍັງໃຫ້ໃຜເດີບັດນີ້. ເອົ້າ ຫ້າມດື້ບັດນີ້ນະເນາະ. ຕັ້ງໃຈໄດ໋ບັດນີ້. ບັດນີ້ທ່ອງສັບພີອ່ານໄດ້ຢູ່ຕິໜັງສື? ອ່ານຍັງບໍ່ໄດ້ຮຽນ. ຮະ? ບໍ່ມີປຶ້ມອ່ານ. ບໍ່ ອ່ານໜັງສື ກ ໄກ່ ຂ ໄຂ່ ຄ ຄວາຍ ງ ງົວ ຈ ຈອກ ສ ເສືອ ຊ ຊ້າງນີ້ ອ່ານໄດ້ຢູ່ຕິ? ໄດ້. ໄດ້ເນາະ. ດຽວຊິມື້ອື່ນ ມື້ອື່ນນີ້ໃຫ້ພະອາຈານບົວໄລເອົາບົດສວດໃຫ້ເລີ່ມຮຽນແລ້ວໄດ໋ບັດນີ້. ໂດຍ. ເບິ່ງແຕ່ລະຄົນ ແຕ່ລະຄົນ ຫ້າມດື້ເນາະ. ສັນຍາກັບພະອາຈານແລ້ວ ຫ້າມດື້ເດີ. ໂດຍ. ຖ້າດື້ນີ້ບໍ່ໄດ້ກິນໄຂ່ຕົ້ມຕອນເຊົ້າເດ້ເວີຍ. ຕັດງົບປະມານອອກນະ. ເອົາ ຜູ້ໃດໂຈດຳ ຜູ້ໃດອົງດຳຫວະ? ເອົາ ອົງດຳມາ ຜູ້ອົງດຳອົງແລ້ນີ້. ເອົາ ອົງແລ້ ອົງແລ້ ເອົາ ມາ ມາ ອັນນີ້ ເອົາ ອົງແລ້ ອົງແລ້ມາ ອົງແລ້ມາ ກ່ອນຊິສວດມົນໃກ້ໄດ້ສົມນອນແລ້ວນີ້. ເອົາ ສອງອ້າຍນ້ອງບໍ່ ສຸເຈົ້າອະ? ເອົາ ມາ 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 ມານຳກັນເລີຍ ຈະໄດ້ປະຢັດເວລາ. ອັນນີ້ເບິ່ງເນາະ ອັນຕອນຊິບວດກໍໃຫ້ປູ່ມາບວດໃຫ້. ເອົາ ບັດນີ້ຜູ້ໃດຊິສິກ ຜູ້ໃດຊິຢູ່? ສິກ. ເປັນຫຍັງຈຶ່ງຢາກສິກ? ຖ້າບວດຂ້ອຍກໍບໍ່ໃຫ້ບວດດອກ ໜ້າຕາບໍ່ດີຄືພະອາຈານ. ເປັນຫຍັງຈຶ່ງຢາກສິກ? ຢູ່ບໍ່ໄດ້. ເປັນຫຍັງ? ຢ້ານຜີ. ເອົາ ສົມພໍແລ້ວແຫຼະ ຈັ່ງຊິສິກມື້ໃດ? ມື້ວັນທີ 10. ວັນທີ 10 ເນາະ ກໍບວດຂາວໄປນີ້ແຫຼະເນາະ. ໂດຍ. ບໍ່ຕ້ອງບວດເຫຼືອງກໍຢ້ານເນາະ. ໂດຍ. ບວດຝຶກເອົາ ຖ້າຜ່ານວັນທີ 10 ຈັ່ງຄ່ອຍວ່າກັນທີຫຼັງເນາະ. ໂດຍ. ເປັນຫຍັງຈຶ່ງຢ້ານຜີ? ເອີຍ ຂ້ອຍເວົ້າວ່າລະຫວ່າງຜີກັບເຈົ້ານີ້ ຂ້ອຍຢ້ານເຈົ້າກວ່າຢ້ານຜີ. ເອົາ ມາ ມາ ຄັດອອກທີລະນ້ອຍ ທີລະນ້ອຍ ຍັງເຫຼືອ ສະຫຼຸບວ່າຍັງເຫຼືອຈັກໂຈຊິຢູ່ກັບພະອາຈານນີ້ຮະ? ຍົກມືຂຶ້ນລູກ ຍົກມືຂຶ້ນ ຜູ້ໃດຢູ່? ໜຶ່ງ ເອົາ ເບິ່ງກ່ອນ ເອົາ ຍັງເຫຼືອຈັກໂຈ? ເອົາ ເອົາ ໜຶ່ງ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ ຍັງເຫຼືອເກົ້າຄົນ ເຫຼືອເກົ້າອົງ. ຮະ? ອອກ 10 ອອກ 10 ຍັງເຫຼືອເກົ້າ ບາດນີ້ ປາດໂທ້ ເອົາ ຢ່າງນ້ອຍກໍຜ່ອນພາລະໜ້ອຍໜຶ່ງ. ຫຼຸດໄຂ້ລົງຫຼາຍໜ່ວຍເດ້ 10 ຄົນກໍແຕະໜຶ່ງພຸ້ນເດ້ເຮີ້ຍ. ແຕ່ຖ້າຕັ້ງໃຈບວດນີ້ແຕະໜຶ່ງກໍພໍກຸ້ມຢູ່ຫວາ. ເອົາ ຕຽມສວດຄາຖາເງິນລ້ານບາດນີ້. ພ້ອມຫຼືຍັງ? ພ້ອມຫຼືຍັງອະ? ເອົາ ຍັງໄປໃສອີກ? ເວລາພະອາຈານສວດມົນນີ້ຫ້າມລຸກ ຫ້າມກຶກກັກກຶກກັກໃດ໋. ໂອ້ຍ ຍອມສອນເດັກນ້ອຍນີ້ແຫຼະ. ເອົາ ຫ້າມດື້ຫ້າມສົນເດີ. ເດັກນ້ອຍຢ່າງນີ້ລະ ສອນເດັກນ້ອຍ. ຖ້າບໍ່ສອນນະ ຖ້າບໍ່ເອົານະ ກໍອີດູຕົນເຂົາ. ມື້ນີ້ກໍປະຕິເສດໄປສາມສີ່ຄົນ ອາຍຸ 8 ປີ. ຖ້າພາສາບ້ານເຮົາຍັງຂີ້ໃສ່ຜ້າອ້ອມຢູ່. ວ່າຕິຊິເອົາໃຫ້ພະລ້ຽງອີກ ພະກໍບໍ່ໄຫວເດ້ເນາະ. ໄປໃສກໍໄປບໍ່ໄດ້ເດ້ ຫ່ວງລູກຢູ່ວັດ. ເອີຍ ກໍເລີຍວ່າ ເອົາ ອົດເອົາ. ເອົາ ຖ້າເດັກນ້ອຍສັກໜ້ອຍກ່ອນ ຖ້າໃຫ້ແມ່ອອກເຂົ້າມາ. ເອົາ ຈະເລີນພອນເດີ ອອກຕົນຍາດໂຍມເດີ ໃນເຟສບຸກຕອນນີ້ຄົນເບິ່ງ 900 ກວ່າຄົນ. ປາດໂທ້ ພໍໄລຟ໌ສົດສອນທຳມະນີ້ບໍ່ຢາກເບິ່ງພຸ້ນນະ. ພໍເວົ້າອ້າຍໂຈອ້າຍເນນີ້ ໂອ້ຍ ແຕກເພີ້ໆ ເມື່ອຄືນນີ້ເບິ່ງໄປເທົ່າໃດ 1,000 ກວ່າຄົນ. ເມື່ອຄືນນີ້ເບິ່ງ ອອກຕົນຍາດໂຍມເຂົ້າມາ 1,000 ກວ່າຄົນ ເຂົ້າມາສວດມົນນຳ. ໂອ້ຍ ຄັກ. ເອົາ ມາ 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 ມາ. ມາລູກ ມາເດີ ມານັ່ງ. ມາ ມາ ຕຽມເຂົ້າແຖວ. ມານັ່ງສວດມົນນຳກັນ. ອ້າວ ຕຽມ ຕຽມ. ຜູ້ໃດຊິສິກວັນທີ 10 ຄືຊິບໍ່ໄດ້ບວດເຫຼືອງເນາະ. ຊິບວດບໍ່? ບໍ່ບວດ ບໍ່ບວດກໍໄດ້ຕິ? ຮະ? ບວດມັນເສຍຜ້າຊື່ໆ. ດື້ແລ້ວເຂົາບໍ່ໃຫ້ບວດ ພະອາຈານບອກແລ້ວ. ຖ້າຜູ້ໃດດື້ນີ້ບໍ່ໄດ້ບວດ. ແຕ່ຖ້າຜູ້ໃດບໍ່ດື້ນີ້ ນີ້ຄືຈຸເຈມ ໂຈເຈມ ໂຈລຸຍນີ້ດື້ຢູ່ ຕອນບໍ່ເຂົ້າມາບວດນະດື້, ແຕ່ພໍເຂົ້າມາບວດແລ້ວເຂົາກໍປ່ຽນນິໄສ. ນີ້ບໍ່ຕ້ອງຈ້ອນຂຶ້ນແມ່ຊົງຫັ້ນນະ ບໍ່ຕ້ອງໂຊກໍຢ່າວ່າ ຂາຂາວຫັ້ນນະ ດຳປຶບໆນັ້ນນະ. ບໍ່ມີຜູ້ໃດຢາກເຫັນດອກເນາະ. ໄດ້ອາບນ້ຳຢູ່ບໍ່ວະ? ເອີຍ ເອົາ ເອົາ ມາ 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 ຕຽມພ້ອມ. ນັ່ງເປັນແຖວເປັນແນວງາມໆແມ້. ເອົາ ຈັດເປັນແຖວກ່ອນ ອັນອື່ນບໍ່ເວົ້າດອກ. ເອົາ ຈັດເປັນແຖວເປັນແຖວ. ນັ່ງຄຸບເຂົ່າຂຶ້ນ ນັ່ງຄຸບເຂົ່າຂຶ້ນ. ເອົາ ນັ່ງຄຸບເຂົ່າແລ້ວກາບ. ກາບ ກາບ. ອະຣະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ພຸດທັງ ສະຣະນັງ ຄັດສາມິ. ທຳມັງ ສະຣະນັງ ຄັດສາມິ. ສັງຄັງ ສະຣະນັງ ຄັດສາມິ. ທຸຕິຍຳປິ ພຸດທັງ ສະຣະນັງ ຄັດສາມິ. ທຸຕິຍຳປິ ທຳມັງ ສະຣະນັງ ຄັດສາມິ. ທຸຕິຍຳປິ ສັງຄັງ ສະຣະນັງ ຄັດສາມິ. ຕະຕິຍຳປິ ພຸດທັງ ສະຣະນັງ ຄັດສາມິ. ຕະຕິຍຳປິ ທຳມັງ ສະຣະນັງ ຄັດສາມິ. ຕະຕິຍຳປິ ສັງຄັງ ສະຣະນັງ ຄັດສາມິ. ປານາ ຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ອິຕິປິໂສ ພະຄະວາ ອະຣະຫັງ ສຳມາສຳພຸດໂທ ວິຊຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ. ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕະໂພ ວິນຍູຫີຕິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິດັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ອິຕິປິໂສ ພະຄະວາ ອະຣະຫັງ ສຳມາສຳພຸດໂທ ວິດຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວທິຕະໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິດັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ອິຕິປິໂສ ພະຄະວາ ອະຣະຫັງ ສຳມາສຳພຸດໂທ ວິດຊາຈະລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວທິຕະໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິດັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ສັບພະຈິດສາມິ ນາທັດສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ເມເນ ບາໂຫ ອະຕິພຸດທະມະ ອະອຸ ນະໂມ ພຸດທາຍະ ວິລະທະໂຍ ວິລະໂຄ ນາຍັງ ວິລະ ວິລະທັດສາ ວິລະອິດທິໂຍ ພຸດທັດສະມານີ ມາມະ ພຸດທັດສະ ສະວະໂຫ ສາມະຕິສາມິ ເພັງ ເພັງ ມາມະ ຫາ ຫາ ຣື ຣື ສາມະຕິສາມິ ນາທັດສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ບາໂຫ ອະຕິພຸດທະມະ ອະອຸ ນະໂມ pūreyya viradayo viragonāyaṃ viraiṃsā viradāsī viradāsā viraitthiyo buddhassa mānī mama buddhassa svāhom sampaṭicchāmi ເພັງ ເພັງ ວາ ມະຫາ ຫະ ຣິ ຣິ sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhū ativuttama āhu namo buddhāya viradayo viragonāyaṃ viraiṃsā viradāsī viradāsā viraitthiyo buddhassa mānī mama buddhassa svāhom sampaṭicchāmi. ເພັງ ເພັງ ພາ ພາ ຫາ ຫາ ຣິ ຣິ sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhū ativuttama āhu namo buddhāya viradayo viragonāyaṃ viradāsī viradāsā viraitthiyo buddhassa mānī mama buddhassa svāhom sampaṭicchāmi. ເພັງ ເພັງ ພາ ພາ ຫາ ຫາ ຣິ ຣິ sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhū ativuttama āhu namo buddhāya viradayo viragonāyaṃ viraiṃsā viradāsī viradāsā viraitthiyo buddhassa mānī mama buddhassa svāhom sampaṭicchāmi. ເພັງ ເພັງ ພາ ພາ ຫາ ຫາ ຣິ ຣິ sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhū ativuttama āhu namo buddhāya viradayo viragonāyaṃ viraiṃsā viradāsī viradāsā viraitthiyo buddhassa mānī mama buddhassa svāhom sampaṭicchāmi. ເພັງ ເພັງ ພາ ພາ ຫາ ຫາ ຣິ ຣິ sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhū ativuttama āhu namo buddhāya viradayo viragonāyaṃ viraiṃsā viradāsī viradāsā viraitthiyo buddhassa mānī mama buddhassa svāhom sampaṭicchāmi. ເພັງ ເພັງ ພາ ພາ ຫາ ຫາ ຣິ ຣິ sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhū ativuttama āhu namo buddhāya viradayo viragonāyaṃ viraiṃsā viradāsī viradāsā viraitthiyo buddhassa mānī mama buddhassa svāhom sampaṭicchāmi. ເພັງ ເພັງ ພາ ພາ ຫາ ຫາ ຣິ ຣິ sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhū ativuttama āhu namo buddhāya viradayo viragonāyaṃ viraiṃsā viradāsī viradāsā viraitthiyo buddhassa mānī mama buddhassa svāhom sampaṭicchāmi. ເພັງ ເພັງ ພາ ພາ ຫາ ຫາ ຣິ ຣິ sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhū ativuttama āhu namo buddhāya viradayo viragonāyaṃ viraiṃsā viradāsī vihānasāvila itthiyo purasa mānī mama purasa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື. Sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu atibhūtama āhu namo buddhāya. Viradayo viragonāyaṃ virahiṃsā viradāsī viradāsā viraitthiyo purasa mānī mama purasa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື. Sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahā mahālābho bhavantu me. Mite bāhu atibhūtama āhu namo buddhāya. Viradayo viragonāyaṃ virahiṃsā viradāsī viradāsā viraitthiyo purasa mānī mama purasa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື. Sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu atibhūtama āhu namo buddhāya. Viradayo viragonāyaṃ virahiṃsā viradāsī viradāsā viraitthiyo purasa mānī mama purasa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື. Sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu atibhūtama namo buddhāya. Viradayo viragonāyaṃ virahiṃsā viradāsī viradāsā viraitthiyo purasa mānī mama purasa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື. Sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu atibhūtama āhu namo buddhāya. Viradayo viragonāyaṃ virahiṃsā viradāsī viradāsā viraitthiyo purasa mānī mama purasa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື. Sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu atibhūtama āhu namo buddhāya. Viradayo viragonāyaṃ virahiṃsā viradāsī viradāsā viraitthiyo purasa mānī mama purasa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື. Sampaṭicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu atibhūtama āhu namo buddhāya. Viradayo viragonāyaṃ virahiṃsā viradāsī viradāsā viraitthiyo purasa mānī mama purasa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື. ຂ້າພະເຈົ້າ ຂ້າພະເຈົ້າ ລະລຶກເຖິງ ລະນຶກເຖິງ ຄຸນພະພຸດທະເຈົ້າ ຄຸນພະພຸດທະເຈົ້າ ຄຸນພະທຳ ຄຸນພະທຳ ຄຸນພະສົງ ຄຸນພະສົງ ຄຸນບິດາມານດາ ຄຸນບິດາມານດາ ຄຸນຄູບາອາຈານ ຄຸນຄູບາອາຈານ ຈົ່ງມາດົນບັນດາ ຈົ່ງມາດົນບັນດານ ໃຫ້ໃຈຂອງຂ້າພະເຈົ້າ ໃຫ້ໃຈຂອງຂ້າພະເຈົ້າ ຈົ່ງລວມລົງເປັນສະມາທິ ຈົ່ງລວມລົງເປັນສະມາທິ. ພຸດໂທ ທຳໂມ ສັງໂຄ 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 ພຸດໂທ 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 ພຸດໂທ. ນັ່ງສະມາທິເດີບັດນີ້. ໃຫ້ຕັ້ງຈິດຕັ້ງໃຈນັ່ງສະມາທິເດີ. ຜູ້ໃດບໍ່ງຽບມື້ອື່ນເຊົ້າ. ອະທິຖານດີໆ ນັ່ງສະມາທິດີໆ ຫາຍໃຈເຂົ້າຍາວໆ ຫາຍໃຈອອກຍາວໆ ເບິ່ງລົມຫາຍໃຈເຂົ້າອອກ ພຸດໂທ ພຸດໂທ ໃນຈິດໃນໃຈ ໃຫ້ມັນສະຫງົບຈິດສະຫງົບໃຈ ເບິ່ງລົມຫາຍໃຈເຂົ້າອອກ ຈົນໃຫ້ມັນລະອຽດ ໃຫ້ມັນລະອຽດ ໃຫ້ມັນເຫັນລົມຫາຍໃຈມັນໄຫຼເຂົ້າໄຫຼອອກ ໃຫ້ອະທິຖານດີໆ ສະມາທິດີໆ ຈິດໃຈສະຫງົບ ໃຫ້ຈິດໃຈສະຫງົບ ໃຫ້ຈິດໃຈເປັນບຸນ ໃຫ້ຈິດໃຈເປັນກຸສົນ. ໃນເມື່ອຈິດໃຈມັນເປັນບຸນ ໃນເມື່ອຈິດໃຈມັນເປັນກຸສົນ ເຮົາເບິ່ງຫຍັງກໍເປັນທຳມະໝົດ. ເຮົາເບິ່ງທຸກສິ່ງທຸກຢ່າງໃຫ້ເປັນທຳມະ. ເພາະວ່າພະພຸດທະເຈົ້າເພິ່ນຕັດໄວ້ວ່າ ທຸກສິ່ງທຸກຢ່າງມີເກີດ ມີຕັ້ງຢູ່ ແລ້ວກໍດັບໄປເປັນທຳມະດາ. ເກີດໃນທີ່ນີ້ກໍຄື ເກີດທີ່ມີກິເລດຕັນຫາ. ເກີດກິເລດຕັນຫານີ້ມັນເປັນເຄື່ອງທີ່ເຮັດໃຫ້ເຮົານັ້ນປະຕິບັດທຳບໍ່ໄດ້. ໃນເມື່ອກິເລດມັນຕັ້ງຢູ່ ຖ້າເຮົາມີສິນມີທຳ ປະຕິບັດທຳ ກິເລດນັ້ນກໍດັບໄປ. ຖ້າປະຕິບັດສິນປະຕິບັດທຳໄດ້ເຖິງມັກຜົນນິບພານ ເຖິງໂສດາບັນ ອະນາຄາມີ ສະກິດາຄາມີ ຫຼື ປະຕິບັດເຖິງໄດ້ເຖິງມັກຜົນນິບພານ ກໍຈະໄດ້ເຫັນວ່າສັດຈະທຳຄວາມຈິງ ສັດຈະທຳຄວາມຈິງຊີວິດ. ພະພຸດທະເຈົ້າວ່າ ໂລກມະນຸດໃບນີ້ມີແຕ່ຄວາມທຸກ. ຖ້າເຮົາຮູ້ຈັກຄວາມທຸກແລ້ວ ມັນກໍຊິເກີດສະຫຼົດໃນວັດຕະສົງສານທີ່ເຮົາເກີດ. ເຮົາເກີດມາແລ້ວມັນມີແຕ່ຄວາມທຸກ. ມີບ້ານກໍທຸກເພາະບ້ານ, ມີເຮືອນກໍທຸກເພາະເຮືອນ, ມີເງິນກໍທຸກເພາະເງິນ. ພະພຸດທະເຈົ້າຍັງບອກວ່າທຸກສິ່ງທຸກຢ່າງຄືຄວາມທຸກ. ທຸກສິ່ງທຸກຢ່າງຄືຄວາມທຸກ. ແມ້ກະທັ່ງຫາຍໃຈເຂົ້າຫາຍໃຈອອກກະທຸກ. ແມ້ກະທັ່ງຢຽດແຂ້ງຢຽດຂາກະທຸກ. ແຕ່ຖ້າເຮົາປະພຶດສະຫງົບຈິດສະຫງົບໃຈ, ສະຫງົບອາລົມ, ຈິດເປັນສະມາທິ ໃຈເປັນບຸນ. ຈິດເປັນສະມາທິເຂົ້າທຸຕິຍະຊານ ຕະຕິຍະຊານ. ລົມຫາຍໃຈເຮົາກໍບໍ່ຮູ້. ລົມຫາຍໃຈມັນກໍລະອຽດເຂົ້າ ລະອຽດເຂົ້າ ລະອຽດເຂົ້າ ມັນກໍເບົາຄືກັບປຸຍນຸ່ນຝ້າຍ. ພະພຸດທະເຈົ້າເພິ່ນຍັງຕັດທຳມະເທດສະໜາໜຶ່ງໄວ້ວ່າ ນັດຖິສັນຕິປະລັງສຸຂັງ ສຸກອື່ນໃດເລົ່າຈະເທົ່າຄວາມສະຫງົບ. ສະຫງົບຈາກສິນ, ສະຫງົບຈາກທຳ, ສະຫງົບຈາກການປະພຶດການປະຕິບັດ, ສະຫງົບຈາກການມີສິນມີທຳ. ຖ້າບໍ່ມີສິນບໍ່ມີທຳ ມັນກໍຈະມີແຕ່ຄວາມໂລບ, ຄວາມໂກດ, ຄວາມຫຼົງ, ຫຼົງໃນສິ່ງທີ່ຢາກມີຢາກເປັນ, ຫຼົງໃນແກ້ວແຫວນເງິນທອງຊັບສິນສົມບັດ, ຫຼົງໃນໜ້າທີ່ຕຳແໜ່ງການເງິນການງານ, ຈົນຂາດສິນຂາດທຳ. ຖ້າບໍ່ມີສິນລະທຳ, ຖ້າຂາດສິນຂາດທຳ, ມັນກໍຊິເດືອດຮ້ອນມາພາຍຫຼັງ, ກໍຄືກັບພະເທວະທັດ. ເທວະທັດນີ້ຄືພະຍາມານ ຂັດຂວາງທຸກວິທີທາງ ບໍ່ໃຫ້ພະພຸດທະເຈົ້າຂອງເຮົານີ້ສະຫງົບສຸກ. ແມ້ກະທັ່ງຄັ້ງໜຶ່ງ ພະເທວະທັດນີ້ຈະປົງພະຊົນ ຫຼືວ່າລອບສັງຫານ ລອບຂ້າພະພຸດທະເຈົ້າ. ພະພຸດທະເຈົ້າຕອນນັ້ນເພິ່ນຢູ່ເຂົາຄິດຊະກູດ ຢູ່ແຄວ້ນມະຄົດ ເພິ່ນລົງໄປບິນທະບາດ. ພະເທວະທັດນີ້ກໍຮູ້ວ່າພະພຸດທະເຈົ້າຊິຂຶ້ນມາປະມານຊ່ວງຕາເວັນເທົ່ານີ້ເທົ່ານີ້. ເທວະທັດນີ້ກໍໄປຈອບຢູ່ສັນພູ. ພໍໄປຈອບຢູ່ສັນພູວ່າພະພຸດທະເຈົ້າເພິ່ນຍ່າງມາລະເນາະ ອັນນີ້ ກິ້ງກ້ອນຫີນລົງມາ ກ້ອນຫີນໃຫຍ່ ກ້ອນຫີນໃຫຍ່ກຳລັງກະລຶກ ກະລຶກ ກະລຶກ ກະລຶກລົງມາ. ທີນີ້ພະພຸດທະເຈົ້າເພິ່ນກໍຫຼີກທັນຫຼົບທັນ. ແຕ່ຫຼີກທັນຫຼົບທັນນັ້ນນະ ກໍຍັງເສດກ້ອນຫີນຍັງໄປຖືກໜ້າແຂ້ງເພິ່ນ. ພະເທວະທັດກໍເຈັບໃຈ ໂອ້ຍ ຄືບໍ່ທັບມັນຕາຍຊ້ຳ. ທີນີ້ພະພຸດທະເຈົ້າກໍເລີຍວ່າ ໂອ້ ເພິ່ນກໍມອງເປັນທຳມະວ່ານີ້ລະ ພະຍາມານ. ພໍຜ່ານໄປອີກຫຼາຍມື້ຫຼາຍວັນ ພະເທວະທັດນີ້ກໍຍ່າງຕາມຫຼັງພະພຸດທະເຈົ້າ ແອບໄປຕາມຕົ້ນໄມ້ ຕາມຊອກຫີນຜາ ຖືມີດຢູ່ໃນແອວນີ້ນະ ກໍເພື່ອທີ່ຈະປົງພະຊົນ ຄືລອບສັງຫານ ລອບຂ້າ. ລອບແລກນັ້ນຄືເອົາກ້ອນຫີນນັ້ນລັນໃສ່ພະພຸດທະເຈົ້າ ແຕ່ພະພຸດທະເຈົ້າຂອງເຮົາກໍລອດຕາຍ. ລອບທີສອງ ກໍຄືເອົາມີດເນີ້ຍ ເພື່ອທີ່ຈະສັດໃສ່ດ້ານຫຼັງ ແລະ ໃຫ້ພະພຸດທະເຈົ້າເພິ່ນມໍລະນະພາບ. ແຕ່ເນື່ອງດ້ວຍເດຊະບຸນ ຫາທຸກວິທີທາງ ລອບຂ້າພະພຸດທະເຈົ້າ ແຕ່ພະພຸດທະເຈົ້າຂອງເຮົາກໍແຄ້ວຄາດປອດໄພ ເພາະວ່າເດຊະຂອງບຸນຂອງເຮົາ ເດຊະບຸນຂອງເຮົາ ພະພຸດທະເຈົ້າເພິ່ນວ່າ. ທີນີ້ເທວະທັດລອບສັງຫານຂ້າບໍ່ໄດ້ດັ່ງນັ້ນ ກໍໄປຍຸຍົງ ໄປຍຸຍົງເຈົ້າຊາຍອາຊາດສັດຕູ ຄືລູກຂອງພະເຈົ້າພິມພິສານ. ລູກຂອງພະເຈົ້າພິມພິສານນີ້ກໍເນື່ອງດ້ວຍຕົວເອງຍັງນ້ອຍ ອາຍຸ 16 17 ອາຍຸ 16 17 ກໍເລີຍບອກວ່າ ໂອ້ ເອົ້າ ເທວະທັດນີ້ກໍປອມເປັນງູຍັກງູໃຫຍ່ ໄປເຫັນ ທີນີ້ເຈົ້າຊາຍອາຊາດສັດຕູກໍເຫັນວ່າ ໂອ້ ເຈົ້າຄືເກັ່ງແທ້ວະ. ທີນີ້ກໍເລີຍບອກ ອໍ ເຈົ້າຢາກຮຽນນຳຂ້ອຍບໍ່? ເຈົ້າໄປຂ້າຄົນນັ້ນຄົນນີ້ໃຫ້ຂ້ອຍແດ່. ຂ້າເຮັດຫຍັງ? ຂ້າ ຖ້າເຈົ້າຢາກເປັນກະສັດນະ. ພະເທວະທັດກໍຍຸໃຫ້ເຈົ້າຊາຍອາຊາດສັດຕູນີ້ຂ້າພໍ່ຂອງຕົວເອງ. ເນື່ອງດ້ວຍຍັງເດັກເນາະ ກໍເອົາມີດນີ້ແຫຼະເຂົ້າຫ້ອງ ເພື່ອທີ່ຈະລອບສັງຫານພະເຈົ້າພິມພິສານ. ພໍເອົາໄປເຂົ້າຫ້ອງ ຄົນເປັນພໍ່ກໍຮູ້ ເນື່ອງດ້ວຍຕົວເອງນີ້ສັນຊາດຕະຍານນັກຮົບຢູ່ແລ້ວ. ພະເຈົ້າພິມພິສານກໍເລີຍບອກວ່າ ໂອ້ຍ ເຈົ້າເຮັດຫຍັງລູກ? ຂ້ອຍຊິປົງພະຊົນເຈົ້າ ຫຼືວ່າລອບສັງຫານເຈົ້າ. ເປັນຫຍັງຈັ່ງມາຢາກຂ້າພໍ່? ໂອ້ຍ ກະຍ້ອນວ່າຢາກເປັນກະສັດນີ້ແຫຼະ. ໂອ້ຍ ຊິຂ້າພໍ່ຕີແມ່ເຮັດຫຍັງ? ຈັ່ງໃດຕຳແໜ່ງກະເປັນຂອງເຈົ້າຢູ່ແລ້ວ ກະຊິເປັນຂອງລູກຢູ່ແລ້ວລະ. ບໍ່ຕ້ອງຫ່ວງ ບໍ່ຕ້ອງຢ້ານ ຈັ່ງໃດກະເປັນຂອງລູກແລ້ວ. ພໍ່ນີ້ກະຊິມອບໝາຍໃຫ້ເຈົ້ານີ້ລະ. ບໍ່ ຂ້ອຍຢາກໄດ້ຕອນນີ້. ຕື່ນເຊົ້າມາ ພະເຈົ້າພິມພິສານກໍເລີຍແຕ່ງຕັ້ງໃຫ້ເຈົ້າຊາຍອາຊາດສັດຕູນີ້ເປັນກະສັດແທນ ເນື່ອງດ້ວຍຮັກລູກຊາຍຂອງຕົວເອງ. ເສັດລຽບຮ້ອຍ ພະເທວະທັດໄດ້ຮູ້ຂ່າວວ່າພະເຈົ້າພິມພິສານນີ້ຍັງບໍ່ທັນຕາຍ ກໍເລີຍມາ ມາບອກວ່າ ໂອ້ຍ ບໍ່ໄດ້ ຫາກວ່າພໍ່ເຈົ້າບໍ່ທັນຕາຍນີ້ນະ ດຽວມັນກະຊິເປັນກະສັດຄືເກົ່າ. ໂອ້ ເອົາຈັ່ງຊັ້ນຫວາ ເຮັດແນວໃດ? ພະເທວະທັດນີ້ກໍແນະນຳເອົາໄປຂັງຄຸກ ເອົາພໍ່ຂອງຕົວເອງນີ້ໄປຂັງຄຸກ ໄປຂັງຄຸກຢູ່ໃນຄຸກນັ້ນນະ. ຄຸກກໍຄຸກເປັນຄຸກມືດ ຄຸກກໍຄຸກມືດ. ທີນີ້ຂັງຄຸກເພື່ອທີ່ຈະໃຫ້ພໍ່ຕົວເອງຕາຍ. ຄົນເປັນເມຍເນາະ ກໍຄືແມ່ນະ ຄົນເປັນແມ່ກໍເອົາເຂົ້າໄປຢ້ຽມພະເຈົ້າພິມພິສານ ເຂົາກໍຫ້າມເອົາເຂົ້າເອົານ້ຳໃຫ້. ຄົນເປັນເມຍກໍເອົາໃສ່ໄອ້ໃນພົກຊີ້ນພົກອັນນະ ເຂົ້າໄປຂ້າງໃນ. ພະເຈົ້າພິມພິສານກໍກິນ. ພະເຈົ້າຊາຍອາຊາດສັດຕູໄປເບິ່ງນູ ພະບິດາຂອງເຮົາຕາຍແລ້ວບໍ່? ພໍ່ຂອງເຮົາຕາຍແລ້ວບໍ່? ໄປເບິ່ງ ໂອ້ ເຈັດມື້ແລ້ວຍັງບໍ່ທັນຕາຍ. ເຈັດມື້ແປດມື້ແລ້ວຍັງບໍ່ທັນຕາຍ. ວ້າຍ ເປັນຫຍັງກໍບໍ່ທັນຕາຍ? ໂອ້ ໄດ້ຂ່າວວ່າມະເຫສີເຂົ້າໄປເຝົ້າ ແມ່ຂອງພະອົງເຂົ້າໄປເຝົ້າ ເອົາເຂົ້າເອົານ້ຳໄປສົ່ງ. ບໍ່ ບໍ່ໄດ້ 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 ຫ້າມ ຫ້າມໃຫ້ແມ່ເຂົ້າໄປ. ພະເຈົ້າພິມພິສານກໍທໍລະມານຢູ່ໃນຄຸກ ທໍລະມານຫຼາຍເດືອນຫຼາຍປີ ຫຼາຍເດືອນ ກໍຍັງຢູ່ໄດ້ດ້ວຍການເດີນຈົງກົມ ນັ່ງສະມາທິພາວະນາ. ກັບມາເຖິງພະເທວະທັດ ບາດນີ້ພະເທວະທັດກໍຫາວິທີນະ ລອບສັງຫານພະພຸດທະເຈົ້າ. ທາງນັ້ນກໍຫາວິທີຂ້າພໍ່ຕົວເອງ ເພາະວ່າຢາກເປັນໃຫຍ່. ພະເທວະທັດນີ້ກໍຂໍກຳລັງ ຂໍມືທະນູດີໆ ເພື່ອທີ່ຈະຂ້າພະພຸດທະເຈົ້າ ເອົາໄປຍິງພະພຸດທະເຈົ້າຕອນເພິ່ນເດີນຈົງກົມ ຕອນເພິ່ນໄປບິນທະບາດມາ. ເທວະທັດກໍຂໍມືທະນູ ເຈົ້າຊາຍອາຊາດສັດຕູນີ້ກໍໃຫ້. ພໍພວກມືທະນູນີ້ໄປຍິງພະພຸດທະເຈົ້າແລ້ວ ບາດນີ້ໄປຍິງພະພຸດທະເຈົ້າກໍง้າງທະນູຂຶ້ນ ກຳລັງຈະຍືດໄປ ລູກທະນູນີ້ບໍ່ອອກ ຍືດຂຶ້ນໄປກໍບໍ່ອອກ. ໂອ້ ກໍເລີຍອັດສະຈັນໃນບາລະມີພະພຸດທະເຈົ້າ. ປາໂທ້ ຂະໜາດລູກທະນູມັນບໍ່ມີຊີວິດ ມັນກໍຍັງບໍ່ອອກຈາກດ້າມ ບໍ່ອອກຈາກຝັກ ບໍ່ອອກຈາກທະນູເຮົາ. ເຮົານີ້ເດ້ ຄົນມີຈິດມີໃຈແທ້ໆ ບໍ່ວ່າຕິເຮົາຊິບໍ່ອ່ອນບໍ່ນ້ອມ ບໍ່ຖ່ອມບໍ່ຕົນບໍ່ໂຕ. ຫຼັງຈາກນັ້ນກໍກົ້ມກາບວ່າ ກາເຍນະວາຈານະວາເຈ ທັດສະວາພຸດເທ ກຸກຳມັງ ປະກະຕັງ ມະຍາຍັງ ພຸດໂທ ປະຕິຄັນນັນຕຸ ອັດສະຍັນຕັງ ກະລັນຕະເຣ ສັງວະລິຕຸງ ວະພຸດເທ. ເສັດລຽບຮ້ອຍກໍກັບ. ພະພຸດທະເຈົ້າເນື່ອງດ້ວຍເຫັນ ພະພຸດທະເຈົ້າກໍເນື່ອງດ້ວຍເຫັນວ່າ ຖ້າມືທະນູນີ້ໄປທາງນັ້ນ ກໍຊິຖືກມືທະນູຂອງເຈົ້າຊາຍອາຊາດສັດຕູ ຫຼືວ່າຂອງເທວະທັດນີ້ຍິງຂ້າອີກທີ ກໍເລີຍບອກວ່າ ເຈົ້າຢ່າໄປທາງນັ້ນເດີ ໃຫ້ເຈົ້າໄປທາງນີ້. ໂອ້ ຂະໜາດເຮົາລອບຂ້າສັງຫານເພິ່ນ ເພິ່ນຍັງເມດຕາເຮົາຂະໜາດນີ້ ກໍເລີຍຕັດສິນໃຈບວດ. ພໍຕັດສິນໃຈບວດ ເຫັນສັດຈະທຳ ບັນລຸເປັນພະອະລະຫັນ. ບັດນີ້ເຈົ້າຊາຍອາຊາດສັດຕູ ບັດນີ້ທໍລະມານພໍ່ ທໍລະມານພໍ່ຈົນຈ່ອຍຜອມແຫ້ງ. ຜ່ານໄປຫຼາຍຟ້າຫຼາຍປີ ຜ່ານໄປຫຼາຍຟ້າຫຼາຍປີ ເຈົ້າຊາຍອາຊາດສັດຕູນີ້ກໍໄດ້ລູກຊາຍ ບັດນີ້ເກີດລູກຊາຍ. ມື້ນັ້ນເປັນມື້ເກີດລູກຊາຍ ກໍມີພວກທະຫານແລ່ນມາບອກ ບອກວ່າ ເອົ້າ ອົງເໜືອຫົວ ວ່າຊັ້ນ ເຈົ້າຊາຍອົງເໜືອຫົວ ພໍດີມີຂ່າວດີກັບຂ່າວຮ້າຍ ຊິຟັງຫຍັງກ່ອນ? ປົກກະຕິຄົນຖ້າມີຂ່າວດີກັບຂ່າວຮ້າຍ ຄົນກໍຊິມັກຟັງຂ່າວດີກ່ອນເນາະ ແມ່ນບໍ່? ກໍເລີຍບອກ ເອົ້າ ນັ້ນເຮົາຂໍຟັງເບິ່ງຂ່າວດີກ່ອນ. ໂອ້ ຂ່າວດີກໍຄືວ່າຕອນນີ້ນະ ພະອົງໄດ້ລູກຊາຍແລ້ວເດີ ພະອົງໄດ້ລູກຊາຍແລ້ວເດີ. ເສັດລຽບຮ້ອຍວ່າ ໂອ້ ດີໃຈ ຮັກລູກຊາຍຕົນເອງ ບອກວ່າ ເອົາ ເຮົາປິດເມືອງນີ້ສະຫຼອງ ປິດເມືອງນີ້ສະຫຼອງ ເພາະວ່າຜູ້ໃດກໍຮັກລູກຕົວເອງ ຜູ້ໃດກໍຮັກ ຜູ້ໃດກໍແພງ ລູກໃຜກໍຮັກ ລູກໃຜກໍແພງ ປິດເມືອງສະຫຼອງລາວວ່າ. ໂອ້ ຄິດຮອດພໍ່ແລ້ວໃດ໋ ບັດນີ້ເລີ່ມຄິດຮອດພໍ່ແລ້ວບັດ. ໂອ້ ພໍ່ເຮົາກໍຄືຊິຮັກ ຄືຊິແພງຄືເຮົານີ້ແຫຼະເນາະ. ໂອ້ຍ ເລີ່ມນຶກໄດ້ແລ້ວບັດນີ້ ນຶກໄດ້ວ່າຕົວເອງນີ້ທໍລະມານພໍ່ ກໍເລີຍລີບສັ່ງບອກທະຫານ ທະຫານ ດ່ວນໆ ໄປປ່ອຍພໍ່ເຮົາອອກຈາກຄຸກດຽວນີ້ ໄປປ່ອຍພໍ່ເຮົາອອກຈາກຄຸກ. ເນື່ອງດ້ວຍທະຫານກໍບອກ ໂອ້ ຂໍອະໄພ ຂໍອະໄພເດີຂ້ານ້ອຍ. ເນື່ອງດ້ວຍພໍ່ຂອງພະເຈົ້າຢູ່ຫົວສະຫວັນນະຄົດແລ້ວຂ້ານ້ອຍ. ພໍບອກວ່າສະຫວັນນະຄົດ ເຈົ້າຊາຍອະຊາດສັດຕູກໍເຖິງກັບເກົ້າຊຸດ. ໂອ້ ເກົ້າຊຸດ ໄຫ້ ຂ້າພະເຈົ້າບໍ່ໜ້າໄປຫຼົງເຊື່ອພະເທວະທັດເລີຍ ຂ້າພະເຈົ້າບໍ່ໜ້າໄປຫຼົງເຊື່ອຄົນພານເລີຍ ຂ້າພະເຈົ້າບໍ່ໜ້າໄປຫຼົງເຮັດໃຫ້ພໍ່ ເຮັດໃຫ້ບິດາເສຍຊີວິດເລີຍ. ໄຫ້ ບັດນີ້ກໍໄຫ້ແລ້ວບັດນີ້ ເຈົ້າຊາຍອະຊາດສັດຕູກໍໄຫ້ ເຈົ້າຊາຍອະຊາດສັດຕູກໍໄຫ້ ໄຫ້ຄິດຮອດພໍ່ ກໍເລີຍທີນີ້ມາກັບມາເຖິງພະເທວະທັດມາບັດນີ້ ເພິ່ນໄດ້ຂ່າວວ່າພະເຈົ້າພິມພິສານ ພິສານນີ້ສະຫວັນນະຄົດ ກໍເຂົ້າມາເພື່ອທີ່ຈະຂໍກຳລັງໄປລອບສັງຫານພະພຸດທະເຈົ້າອີກ. ພໍພະເທວະທັດນີ້ເຂົ້າມາຫາເຈົ້າຊາຍອະຊາດສັດຕູ ເຈົ້າຊາຍອະຊາດສັດຕູສັ່ງປິດເມືອງ ບອກວ່າ ພະອົງນີ້ເປັນພະບໍ່ດີ ພະອົງນີ້ເຮັດໃຫ້ພໍ່ເຮົາສະຫວັນນະຄົດ ສັ່ງປິດເມືອງ ລ້ອມຕີ ລ້ອມຕີ ລ້ອມນັ້ນນະ ເພາະວ່າສຳນຶກໄດ້ແລ້ວເດ້ ເຈົ້າຊາຍອະຊາດສັດຕູ ກໍເລີຍພະເທວະທັດນີ້ບໍ່ມີທາງໄປ ຈົນຫົນທາງ ກໍເລີຍໄດ້ໃຊ້ອະພິນິຫານຕົວເອງທີ່ມີຫັ້ນ ເຫາະໜີ ຫຼືວ່າຫາຍຕົວໜີ ເກືອບບໍ່ທັນ. ບັດນີ້ພໍ່ມາແລ້ວຮູ້ ບັດນີ້ເລື່ອງມັນກໍເລີ່ມແດງປາຍຂຶ້ນມາ. ເທວະທັດນີ້ກໍອອກກົນອຸບາຍວ່າ ເອົ້າ ເຮັດເຄັ່ງບັດນີ້ ພະພິກສຸຜູ້ໃດບວດມາໃນພະພຸດທະສາສະໜານີ້ ບໍ່ໃຫ້ກິນເນື້ອສັດ ບໍ່ໃຫ້ຮັບກິດນິມົນ ບໍ່ໃຫ້ນອນໃນກຸຕິວິຫານ ໃຫ້ນອນຕາມປ່າຕາມເຂົາ ເຮັດອອກຂໍ້ໃຫ້ເກີນພະພຸດທະເຈົ້າ ໃຫ້ເຄັ່ງກວ່າພະພຸດທະເຈົ້າຫັ້ນນະ. ພະພຸດທະເຈົ້າກໍວ່າ ໂອ້ຍ ພະເທວະທັດເອີຍ ຢ່າໄປເຮັດຈັ່ງຊັ້ນເລີຍ. ທ່ານຜູ້ຈະເລີນເອີຍ ຢ່າໄປເຮັດຈັ່ງຊັ້ນເລີຍ. ພະເທວະທັດເອີຍ ຢ່າໄປເຮັດຈັ່ງຊັ້ນ. ຖ້າເຈົ້າເຮັດຈັ່ງຊັ້ນ ຄືໂມຄະບຸລຸດ ຄືບຸລຸດຜູ້ຕາບອດ ຜູ້ຫູໜວກ ຜູ້ປາກກຶກ. ທີນີ້ພະເທວະທັດກໍອອກກົດເຄັ່ງວ່າ ເອົ້າ ຜູ້ໃດເຫັນດີກັບເຮົາ ໃຫ້ມາກັບເຮົາ. ພວກພະບວດໃໝ່ນັ້ນກໍຍົກມືຂຶ້ນ ໂອ້ຍ ຂ້າພະເຈົ້ານີ້ໄປກັບເທວະທັດ. ຜູ້ໃດກໍໄປກັບເທວະທັດ. ບັດນີ້ພວກບວດໃໝ່ ສ່ວນພວກບວດເກົ່າ ຄືອັກຄະລະສາວົກຊ້າຍຂວາ ພະສາລີບຸດ ພະໂມກຄັນລານະ ອາຊະຊິ ພວກບວດ ຄືອຸທາຍົງ ອຸທາຢີ ຫຼືວ່າພະສີວະລີ ອານົ ອານົນ ນັນທະ ພວກອັນນັ້ນຢູ່ກັບພະພຸດທະເຈົ້າ. ພວກອັກຄະລະສາວົກທີ່ອັນນັ້ນ ສ່ວນພະບວດໃໝ່ນີ້ໄປຕາມພະເທວະທັດ. ພະເທວະທັດນີ້ກໍບໍ່ແມ່ນນ້ອຍໜ້າເດີ ມີລູກສິດລູກຫາເປັນຮ້ອຍເປັນພັນພຸ້ນນະ ແຫ່ແຫນກັນໄປ ເວີບ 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 ຫາມໄປແລ້ວເພິ່ນ ຕັ້ງສາສະດາໃໝ່. ບັດນີ້ພໍໄປຕັ້ງ ໄປພັກຢູ່ປ່າ ພວກເພິ່ນກໍເຄັ່ງແລ້ວເນາະ ບັດນີ້ບໍ່ນອນໃນ ບໍ່ ບໍ່ນອນໃນກຸຕິວິຫານ ຢູ່ຕາມປ່າຕາມດົງວ່າຊັ້ນຊະ. ພວກຍຸງ ທັງພວກຍຸງ ທັງເຫັບ ທັງໝັດ ທັງໄອ້ນັ້ນກໍກັດ ລຸງຕຸງນັງ. ຢ່າງພະພຸດທະເຈົ້າເພິ່ນວ່າ ໃຫ້ພິຈາລະນານະ. ທີນີ້ພະສາລີບຸດກັບພະໂມກຄັນລາກໍຖາມກັນນະ ຂ້າແຕ່ທ່ານຜູ້ຈະເລີນ ເຮົາຊິເຮັດຈັ່ງໃດ? ໄປກາບພະພຸດທະເຈົ້າບໍ່? ພະສາລີບຸດ ພະໂມກຄັນລານະກໍເຂົ້າໄປກາບພະພຸດທະເຈົ້າ ຂ້າແຕ່ອົງສົມເດັດສຳມາສຳພຸດທະເຈົ້າ ຕອນນີ້ພະເທວະທັດໄດ້ນຳຈຳນວນພະພິກສຸບວດໃໝ່ນັ້ນ ເຂົ້າໄປລັດທິອື່ນ ຫຼືວ່າເຂົ້າໄປໃນປ່າພຸ້ນ ໃຫ້ມັນຫ່າງຈາກສາສະໜາເຮົາແລ້ວຕອນນີ້ ໃຫ້ມັນແຕກແນວຈາກຫຼັກທຳຄຳສອນອົງສົມເດັດສຳມາສຳພຸດທະເຈົ້າແລ້ວ ເຮົາຄວນໄປຕາມບໍ່? ພະພຸດທະເຈົ້າເພິ່ນກໍງຶກຫົວ. ພະສາລີບຸດກໍຕອບອີກວ່າ ເອົາ ຖ້າເຮົາໄປຕາມມາແລ້ວ ເຮົາຄວນໃຫ້ເຂົາສິກ ແລ້ວໃຫ້ເຂົາບວດໃໝ່ບໍ່? ພະພຸດທະເຈົ້າກໍບໍ່ຈຳເປັນ. ພໍໄດ້ຮັບຄຳສັ່ງຈັ່ງຊັ້ນລະ ຄົນມີປັນຍານະ ພໍໄດ້ຮັບຄຳສັ່ງນັ້ນໄປ ຕອນໄປກໍຍ່າງລະ ຍ່າງທຸດົງໄປ ເປ້ບາດເປ້ອັນໄປ. ພໍໄປຮອດບາດນີ້ ພະເທວະທັດກຳລັງນັ່ງສະແດງທຳຢູ່ ໂອ້ຍ ເພິ່ນກໍເລື່ອງອະພິນິຫານ ເລື່ອງເຫາະເຫີນເດີນອາກາດ ສອນໝົດ ແຕ່ບໍ່ແມ່ນນິບພານສັກຢ່າງ. ເຫາະເຫີນເດີນອາກາດ ຢູ່ຍົງຄົງກະພັນ ວ່າຊັ້ນຊະ. ເປົ່ານ້ຳໝາກ ຄາກນ້ຳລາຍ ຈຸຈີຈຸ ໂອ້ຍ ສອນໝົດຄາຖາລະ ແຕ່ບໍ່ແມ່ນຄຳສອນພະພຸດທະເຈົ້າສັກຢ່າງ. ເພິ່ນກໍສອນເລື່ອງອະພິນິຫານ ເຫາະເຫີນເດີນອາກາດ ເສັດຮຽບຮ້ອຍ ພໍເຫັນພະສາລີບຸດ ພະໂມກຄັນລານະຍ່າງມາ ເຂົາ ໂອ້ ນີ້ໆໆ ເຫັນບໍ່ ເຫັນບໍ່? ຈັກສ່ຳໃດຈັ່ງສ່ຳເກັ່ງເຮົານະ ຂະໜາດພະສາລີບຸດ ພະໂມກຄັນລານະ ອັກຄະລະສາວົກຊ້າຍຂວາ ເພິ່ນຍັງມາຫາເຮົາ. ພວກບໍ່ຮູ້ກໍຕົບມືປັບໆໆໆ ດີໃຈ. ຄິດເບິ່ງ ຂະໜາດພະສາລີບຸດ ພະໂມກຄັນລານະຍັງມາຢູ່ກັບເຮົາ. ນີ້ ເຮົາເວົ້າແລ້ວ ແມ່ນຄວາມເຮົາບໍ່? ເຈົ້າເພິ່ນກໍວ່າ ໂອ້ ສາທຸການ ປົບ ຕົ້ມຕາມ ຕົ້ມຕາມ ເຈົ້າເພິ່ນດີໃຈເດ້. ບາດນີ້ພະເທວະທັດກໍເນື່ອງດ້ວຍຕົວເອງຍັງເປັນປຸຖຸຊົນຄົນທຳມະດາ ກໍເມື່ອຍ ສະແດງທຳໄປຫຼາຍກໍ ເອົາລະ ເອົາລະ ເຮົາຊິໄປພັກຜ່ອນ ເພິ່ນກໍໄດ້ວ່າ ເຮົາຊິໄປພັກຜ່ອນເດີ ເຮົາຊິຂຶ້ນໄປພັກຜ່ອນ ໃຫ້ພະສາລີບຸດກັບໂມກຄັນລານະນີ້ລະສອນທຳມະວ່າ ໃຫ້ພະສາລີບຸດ ພະໂມກຄັນລານະນີ້ສອນທຳມະ. ທີນີ້ພະສາລີບຸດ ພະໂມກຄັນລານະກະຍິ້ມ ມີພະອົງໜຶ່ງກະຍົກມືຂຶ້ນວ່າ ໂອ້ຍ ຂ້າແຕ່ທ່ານຜູ້ຈະເລີນ ຫາກວ່າພະສາລີບຸດ ພະໂມກຄັນລານະສອນທຳມະນີ້ ຮັບຮອງເປັນອະລະຫັນໝົດ ແລ້ວກໍຊິໄປຈາກພະເທວະທັດນີ້ໝົດລະ. ທີນີ້ພະເທວະທັດກໍເຊື່ອໝັ້ນໃນຕົນເອງເດ້ ໂອ້ຍ ບໍ່ເປັນຫຍັງ ບໍ່ເປັນຫຍັງ ເຮົາ ນີ້ລູກສິດເຮົາທັງນັ້ນ. ເສັດຮຽບຮ້ອຍ ເມື່ອຍ ເພິ່ນກໍຂຶ້ນໄປນອນແລ້ວ ບາດນີ້ຫຼັບອີ່ຫຼີ. ພໍຂຶ້ນໄປນອນແລ້ວຫຼັບແລ້ວ ຫຼັບ ພະສາລີບຸດກໍສອນທຳມະວ່າ ເອວະເມ ສຸຕັງ ເອກັງ ສະມະຍັງ ພະຄະວາ ພາຣານະສີຍັງ ວິຫະຣະຕິ ອິສິປັດຕະເນ. ໃນສະໄໝໜຶ່ງ ອົງສົມເດັດສຳມາສຳພຸດທະເຈົ້າ ໄດ້ສະແດງພະທຳມະເທດສະໜາຢູ່ທີ່ປ່າອິສິປັດຕະນະມະກທາຍະວັນ ເມືອງພາຣານະສີ. ໄດ້ຕັດສະແດງພະທຳມະຈັກ ພະທຳມະເທດສະໜາ ວ່າເລື່ອງດ້ວຍການມັດຊິມາປະຕິປະທາສາຍກາງ, ວ່າເລື່ອງອະລິຍະມັກອົງແປດ, ສຳມາທິດຖິ ສຳມາສັງກັບປະ ສຳມາອາຊີວະ ສຳມາວາຍາມະ ສຳມາສະຕິ ສຳມາສະມາທິ, ກໍວ່າກັນໄປ ມັກອົງແປດ ກໍວ່າດ້ວຍທຸກສະມຸໄທນິໂລດມັກ, ການຫົນທາງແຫ່ງດັບທຸກ ກໍວ່າໄປເສັດຮຽບຮ້ອຍ. ພະພິກສຸທີ່ນັ່ງເປັນພັນນັ້ນນະ ບັນລຸ ບັນລຸເປັນພະອະລະຫັນໝົດ ຍົກເວັ້ນອົງດຽວທີ່ຢູ່ກັບພະເທວະທັດທີ່ໄປນອນນະ ທີ່ໄປນອນນວດແຂ້ງນວດຂາໃຫ້ພະເທວະທັດ. ເສັດລຽບຮ້ອຍ ຕອນມານີ້ຍ່າງ ຕອນກັບນີ້ເຫາະແລ້ວບັດນີ້ ເຂົ້າອະພິນຍາ ເຂົ້າທຸຕິຍະຊານ ຕະຕິຍະຊານ ເຂົ້ານັ່ງສະມາທິພາວະນາ ເຫາະໄປ ເຫາະໄປແລ້ວບັດນີ້ ເທວະທັດກໍໄດ້ຮອດໂມງ ເພິ່ນຕື່ນແລ້ວ 3 ໂມງແລງກໍອອກມາວ່າຊິໄປຢ້ຽມຢາມເບິ່ງລູກສິດ ພໍໄປຮອດເຫັນແຕ່ລານເປົ່າ ຕົກໃຈ ໂອ້ ລູກສິດຂ້ອຍໄປໃສໝົດ ຄືເຫັນແຕ່ລານເປົ່າ ໄຫ້ເງືອກງາກເງືອກງາກ. ທີນີ້ອົງທີ່ນວດແຂ້ງນວດຂາໃຫ້ພະເທວະທັດກໍລົງມາຈາກກຸຕິ ຍັງສີຫູສີຕາ ສະບົງກໍອະລຸງຕຸງນັງ ເພາະວ່າເພິ່ນຟ້າວເດ້ ພໍມາເຫັນນະ ຂ້ອຍເວົ້າແລ້ວ ຖ້າໃຫ້ພະສາລີບຸດກັບພະໂມກຄັນລານະສອນທຳມະນະ ຮັບຮອງຫາຍຈາກເທວະທັດໝົດ ຈະບໍ່ຟັງຄວາມແນ່ເລີຍລະ. ບັດນີ້ພະເທວະທັດເພິ່ນຢາກຮ້າຍແຮງ ຢາກຮ້າຍແຮງກໍເອົາຕີຂ້ອຍແດ່ ເພິ່ນກໍ ໂອ້ ບັດນີ້ກໍເພິ່ນເຈັບໃຈແຮງ ເອົາກຳປັ້ນນັ້ນທຸບເອິກໂຕເອງ ໂອ້ຍ ຂ້ອຍບໍ່ໜ້າເຊື່ອເລີຍ ຂ້ອຍບໍ່ໜ້າເຊື່ອເລີຍ ເອົາກຳປັ້ນນີ້ທຸບປຶບປັບ ປຶບປັບ ປຶບປັບ ທຸບຫຼາຍຊິມັນກໍເຈັບກວ່າເນາະ. ໂອ້ ເຈັບແລ້ວ ບັດນີ້ເພິ່ນກໍເລີ່ມໂຊ ເລີ່ມເປັນປ່ວຍ ເລີ່ມແລ້ວບັດນີ້ ເລີ່ມເຈັບເລີ່ມເປັນ ອອດໆແອດໆ ແລ້ວບໍ່ສະບາຍເປັນ ຖ້າພາສາບ້ານເຮົາກໍເລືອດຄັ້ງ ເລືອດຄັ້ງໃນສະໝອງ ເລືອດຄັ້ງໃນຂ້າງໃນ. ພໍຜ່ານໄປ 2 ເດືອນ 3 ເດືອນ ວ່າ ໂອ້ ຈັ່ງໃດກໍຈັ່ງບໍ່ລອດລະເຮົານີ້ ໃຫ້ລູກສິດນີ້ອອງເຈ້ ໃຫ້ໄປສົ່ງບ່ອນພະພຸດທະເຈົ້າຢູ່ເມືອງສາວັດຖີ ເສັດຮຽບຮ້ອຍ ລູກສິດນີ້ກໍຫາບ ລູກສິດນີ້ກໍຫາມໄປແລ້ວບັດນີ້ ຫາມໄປຫາມເວັນຫາມຄືນ ຫຼາຍຟ້າຜ່ານຫຼາຍມື້ ຫຼາຍມື້ຜ່ານຫຼາຍເດືອນ ໃກ້ຊິຮອດເມືອງສາວັດຖີ. ພໍໃກ້ຮອດເມືອງສາວັດຖີກະ ພະເທວະທັດນີ້ກະ ເອົ້າ ກ່ອນຊິເຂົ້າໄປກາບພະພຸດທະເຈົ້ານີ້ ຂໍເຂົ້າໄປອາບນ້ຳກ່ອນ ໄປສົງນ້ຳກ່ອນ. ພໍພະພຸດທະເຈົ້າໄປອາບນ້ຳ ໄປສົງນ້ຳ ພໍພະພຸດທະເຈົ້າເພິ່ນກໍອາບນ້ຳສົງນ້ຳເສັດຮຽບຮ້ອຍ ເພິ່ນກໍບອກວ່າ ເອົ້າ ເບິ່ງເດີ ອີກສັກໜ້ອຍນີ້ພະເທວະທັດຊິມາ ວ່າຊັ້ນ ບອກກັບອັກຄະສາວົກຊ້າຍຂວາ. ພະເທວະທັດກໍເພິ່ນກໍໄປສົງນ້ຳແລ້ວ ຮອດເວລາສົງນ້ຳເດ້ ພະກໍຈະມີເວລາສົງນ້ຳ. ພະພຸດທະເຈົ້າຂອງເຮົາເພິ່ນກໍສົງນ້ຳ ກໍບອກໃຫ້ກັບລູກສິດອັກຄະສາວົກຊ້າຍຂວາວ່າ ພະເທວະທັດຊິເຂົ້າມາເດີ ແຕ່ເຂົ້າມາບໍ່ຮອດ ເຂົ້າມາຮອດແຕ່ໜ້າວັດ ທໍລະນີກໍຊິສຸ ເສັດຮຽບຮ້ອຍ ພະເທວະທັດນີ້ກໍເພິ່ນກໍຍ່າງລົງໄປສົງນ້ຳ ຍ່າງກ້າວຂາຊ້າຍ ກ້າວຂາຂວາ ລຶກລົງ ລຶກລົງ ດິນກໍເລີ່ມແຍກໂຕອອກ ແຍກ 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 ແຍກອອກ ກໍດິນແມ່ທໍລະນີນັ້ນສູບລົງ ສູບລົງ ກະຜົນສຸດທ້າຍຍັງເຫຼືອແຕ່ຄາງ ກໍເລີຍວ່າ ໂອ້ຍ ເຮົາສຳນຶກໄດ້ແລ້ວ ເຮົາສຳນຶກໄດ້ແລ້ວ ຂໍນ້ອມເອົາຄາງນີ້ຖວາຍເປັນພຸດທະບູຊາ ທຳມະບູຊາ ສັງຄະບູຊາ ເສັດຮຽບຮ້ອຍກໍງຽບໄປເລີຍ ຕາຍ. ພະພຸດທະເຈົ້າເພິ່ນກໍເລີຍວ່າ ຕັດພະທຳມະເທດສະໜາວ່າ ກຳມຸນາວັດຕະຕິໂລໂກ ສັດໂລກຍ່ອມເປັນໄປຕາມກຳ. ນີ້ລະ ອອກຕົນຍາດໂຍມເອີຍ ອຸບາສົກ ອຸບາສິກາ ພິກສຸ ພິກສຸນີ ຖ້າເຮົາເຮັດບຸນເຮັດກຸສົນ ສ້າງນ້ຳກະທຳບຸນ ມັນກະເປັນບຸນເປັນກຸສົນເຮົາ. ຖ້າເຮົາເຮັດບາບ ມັນກະຊິໄດ້ບາບໃສ່ຫົວເຮົາ. ຖ້າເຮົາເຮັດໃນສິ່ງບໍ່ດີ ມັນກະຊິພາໃຫ້ຊີວິດເຮົາຫັ້ນບໍ່ດີ. ແຕ່ຖ້າເຮົາເຮັດດີ ເຮັດຄຸນງາມຄວາມດີ ສ້າງບາລະມີໃຫ້ກັບຕົນເອງ ມັນກະຊິຈະເລີນໄປທາງໜ້າ, ພໍ່ແມ່ຄູບາອາຈານກະຊິໄດ້ເພິ່ງພາອາໄສ. ແຕ່ຖ້າຜູ້ໃດເຮັດບາບ ຜູ້ໃດຜິດສິນຜິດທຳ ກະບໍ່ຕ່າງກັບເທວະທັດນີ້ແຫຼະ ຕົກນະລົກໝົກໄໝ້. ຕົກນະລົກໝົກໄໝ້ ໄດ້ຮັບບາບ. ພໍໄດ້ຮັບບາບແລ້ວກະ ຮ້ອນທຸລົນລະ. ເພາະສະນັ້ນແລ້ວ ພະທຳມະເທດສະໜາມື້ນີ້ ກໍຂໍຈົບພຽງເທົ່ານີ້. ຂໍໃຫ້ອອກຕົນຍາດໂຍມມີຄວາມສຸກ ມີຄວາມຈະເລີນ, ຈະເລີນໃນສິນ, ຈະເລີນໃນທຳ, ຈະເລີນໃນຫຼັກທຳຄຳສອນອົງສົມເດັດສຳມາສຳພຸດທະເຈົ້າ, ຈະເລີນໃນໜ້າທີ່ການງານ. ຂໍໃຫ້ຍາດໂຍມທັງຫຼາຍໃຫ້ໂຊກດີ ເປັນເສດຖີບຸນທຸກຄົນທຸກທ່ານດ້ວຍເທີ້ນ. ສາທຸ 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 ອະນຸໂມທາມິ. ແຜ່ເມດຕາພ້ອມກັນ. ສັບເພ ສັດຕາ ສະດາ ໂຫນຕຸ ອະເວລາ ສຸຂະຈີວິໂນ. ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ, ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເຖີດ. ກະຕັງ ປຸນຍັງ ພະລັງ ມະຍັງ ສັບເພ ພາຄີ ພະວັນຕຸ ເຕ. ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີ້ນ. ອະຣະຫັງ ສຳມາສຳພຸດໂທ ພະຄະວາ. ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ສາທຸ. ອ້າວ ຂໍຈົບເອວັງດ້ວຍປະການລະສະນີ ຂໍປິດໄລຟ໌ສົດນຳນີ້ເດີ. ອະນຸໂມທະນາບຸນ.